ໝູ່ພວກພິກສຸສົງນັກບວດທັງຫຼາຍ, ສິ່ງທີ່ຄວນສຶກສາໃຫ້ມາກທີ່ສຸດກໍຄືພະວິໄນ, ເພາະວ່າພະວິໄນນັ້ນແຫຼະເປັນເຄື່ອງຮັກສານັກບວດ. ນັກບວດກໍຕ້ອງຮັກສາພະວິໄນ, ແລ້ວພະວິໄນນັ້ນຊິກັບຄືນມາຮັກສາຕົວເອງດອກ. ຈັ່ງວ່າຫຼັງຈາກເຮົາໄດ້ບວດມາແລ້ວ ບໍ່ແມ່ນເດ້ວ່າຊິມາເປັນຜູ້ວິເສດ ຫຼືວ່າເປັນຜູ້ມີບຸນຄຸນອີ່ຫຍັງກັບຄົນທັງຫຼາຍເລີຍ, ບໍ່ໄດ້ເປັນແບບນັ້ນເດ້. ນັ້ນຄືເຮົາອາໄສບາລະມີກິນບຸນເກົ່າຂອງພະພຸດທະເຈົ້າເດ້. ເຮົາຕ້ອງສ້າງເອົາຂອງເຈົ້າຂອງເອງເດ້. ທີ່ຄົນເຄົາລົບນັບຖືມາແລ້ວ ເພາະວ່າພະພຸດທະເຈົ້າຖາກຖາງສິ່ງທີ່ລົກລ້າງມາໃຫ້ພໍແຮງເດ້. ເຮົາມາສວມຊຸດເອົາຊື່ໆເດ້. ທີ່ເຂົາເຈົ້າວ່າເຄົາລົບນັບຖືຫຍັງຕ່າງໆນັ້ນ ເພາະວ່ານັບຖືພະພຸດທະເຈົ້າ ທຳ ສົງອັນເກົ່າເດ້ມາ. ສະນັ້ນ ພິກສຸທັງຫຼາຍ ເພິ່ງສຶກສາພະວິໄນໃຫ້ດີ, ເພາະວ່າພະວິໄນລະເປັນເຄື່ອງຮັກສາ. ຖ້າວ່າພິກສຸບໍ່ຮັກສາພະວິໄນແລ້ວ ກໍເປັນອັນວ່າບໍ່ມີຮັກສາຫຍັງ, ບໍ່ໄດ້ຫຍັງພ້ອມ. ຢ່າໄປຫວັງເລື່ອງຄຳວ່າມັກຜົນນິບພານ, ຢ່າໄປຫວັງ, ບໍ່ມີ. ແຄ່ວ່າເຮັດກັບພະວິໄນໄດ້ແລ້ວນະ ມັນກໍບັນລຸໄປໃນຫັ້ນເລີຍແລ້ວ. ອ່ານເບິ່ງດີໆ. ຖ້າເຮົາວົນຂ້ອງຢູ່ກັບການຮັກສາຂໍ້ວັດປະຕິບັດ ແລະ ພະວິໄນນັ້ນນະ, ນັ້ນແຫຼະ ນັກບວດທັງຫຼາຍຄວນຮູ້ສະເພາະຕົນ, ຄວນເປັນປັດເຈກະຊົນ. ປັດເຈກະຊົນຄືຮູ້ສະເພາະຕົນນັ້ນແຫຼະ ວ່າສິ່ງໃດຄວນ ຫຼື ບໍ່ຄວນກັບຕົວເອງ. ຖ້າບໍ່ມີພະວິໄນກໍເປັນອັນວ່າບໍ່ມີຫຍັງເລີຍ, ບໍ່ມີຄຸນນະທຳເດ້ ຖ້າບໍ່ມີພະວິໄນແລ້ວນະ. ຄືຄົນທົ່ວໄປນັ້ນແຫຼະ, ຄົນທົ່ວໄປຖ້າບໍ່ມີສິນແລ້ວກໍບໍ່ແມ່ນຄົນນັ້ນແຫຼະ. ພິກສຸກໍຄືກັນ, ກໍບໍ່ແມ່ນພະນະ. ສະນັ້ນ ນັກບວດທັງຫຼາຍສົມຄວນທີ່ຮັກສາພະວິໄນ. ຊິເອົາຫຍັງຄືນເຂົາເອົາ? ຢ່າລືມເດ້, ໄດ້ລົງໄປກິນຖ່ານໄຟ ຫຼື ກ້ອນແທ່ງຫີນເຫຼັກແດງຢູ່ທາງໃຕ້ພຸ້ນເດີ, ສັງຄາຕະນະລົກຂອງພະລ້ວນໆ, ບໍ່ແມ່ນພະດອກຫວາ ຂອງພິກສຸ. ເພາະວ່າບໍ່ມີເຄື່ອງຮັກສາຕົນ, ແລ້ວຊິເອົາຫຍັງມາຄືນເຂົາເຈົ້າ? ຊິເອົາບຸນເອົາກຸສົນອີ່ຫຍັງມາຄືນໃຫ້ເຂົາເຈົ້າ? ໃນເມື່ອບໍ່ມີພະວິໄນແລ້ວ, ກິນກໍກິນໄປຊື່ໆເດ້, ກິນເຂົ້າເຂົາ. ນັ້ນລະ ຈັ່ງວ່າໃຫ້ທຸກຄົນສຶກສາດີໆ, ນັ້ນລະເປັນເຄື່ອງຮັກສາເຈົ້າຂອງເອງ, ຄືການທຳຕາມພະວິໄນ. ເມື່ອຮັກສາພະວິໄນໄດ້ແລ້ວ, ພະວິໄນກໍຮັກສາເຈົ້າຂອງເອງດອກ. ເມື່ອມັນມີເລື່ອງລາວອັນນັ້ນອັນນີ້ຂຶ້ນມາຈັ່ງຊີ້, ຄວາມຈິງນັ້ນແຫຼະຊິຮັກສາເຈົ້າຂອງເອງ, ຄືຮັກສາໄດ້ຕາມພະວິໄນ. ພະວິໄນຈຶ່ງກັບຄືນມາຮັກສາເຈົ້າຂອງ, ຈຶ່ງເອີ້ນວ່າຄວາມຈິງຮັກສາ. ຖ້າຕົວນີ້ມັນບໍລິສຸດດີແລ້ວ, ບໍ່ມີອີ່ຫຍັງເຮັດທຳລາຍສິ່ງເຫຼົ່ານີ້ໄດ້ເລີຍ. ບໍ່ມີ ສັດຈະເທົ່ານັ້ນ. ສັດຈະຄືຄວາມຈິງ, ຄວາມຈິງໃນວິໄນນັ້ນແຫຼະ. ຖ້າເຮົາຮັກສາດີແລ້ວ ຈັ່ງວ່າ ຖ້າສຶກສາຂໍ້ວັດປະຕິບັດດີແລ້ວ, ສິ່ງໃດທີ່ເຮົາບໍ່ໄດ້ຕັ້ງໃຈ ຫຼື ມີເຈດຕະນາໃນການກະທຳຜິດ, ມັນກໍບໍ່ເປັນຫຍັງ. ຕ້ອງດ້ວຍຄວາມໄມ່ຮູ້ມັ້ງ, ບໍ່ແມ່ນຈົງໃຈດ້ວຍຄວາມຮູ້ຢູ່ເດ້, ຄົນລະເລື່ອງກັນ. ເອີ້ນວ່າຕ້ອງອາບັດຄືພະຜິດນັ້ນນະ. ມັນມີນັ້ນແຫຼະ, ຈັ່ງວ່າໃຫ້ໄປສຶກສາເອົາເອງ, ມັນຫຼາຍ. 227 ນັ້ນນະ, ມັນຫຼາຍ. ຖ້າຫາກບໍ່ມີສິ່ງເຫຼົ່ານີ້ຮັກສານະ, ມັນຊິໄປໄດ້ມັກຜົນມາແຕ່ທາງໃດວະ? ບໍ່ມີ, ບໍ່ໄດ້. ແຕ່ແຄ່ນີ້ ຂອງແຄ່ນີ້ ຂອງກະທຳໄດ້ ຍັງເຮັດບໍ່ໄດ້ຢູ່. ຂອງທີ່ລຶກລ້ຳເຂົ້າໄປອີກ ຊິເອົາຫຍັງໄປເຮັດໄດ້? ຂອງລຶກລ້ຳຄືການທຳສະມາທິ ທັງຄວາມສະຫງົບຈິດນັ້ນ, ນັ້ນແຫຼະລຶກລ້ຳກວ່າອີກ. ອັນນີ້ມັນເປັນຂອງການກະທຳໂດຍກາຍ ໂດຍວາຈາ. ອັນໂຕນີ້ອ່ານເບິ່ງແລ້ວ ໂອ້ ອັນນີ້ເພິ່ນບໍ່ໃຫ້ເຮັດ, ອັນນີ້ເພິ່ນບໍ່ໃຫ້ເຮັດ, ເຮົາກໍບໍ່ເຮັດເທົ່ານັ້ນໜຶ່ງແໝ. ແຕ່ສິ່ງທີ່ລຶກລ້ຳນຽນເຂົ້າໄປອີກ, ຖ້າພະວິໄນບໍ່ບໍລິສຸດແລ້ວ ພາວະນາຊິໄດ້ຈັ່ງໃດ? ມັນມີເຄື່ອງກໍ່ກວນ, ມີເຄື່ອງລັງຢູ່. ນັ້ນແຫຼະ. ສ່ວນຜູ້ເຂົາເຈົ້າຮັກສາພະວິໄນໄດ້ດີແລ້ວ ກໍສະມາທານທຸດົງຄະວັດ ເອົາສະເພາະທີ່ເຈົ້າຂອງເຮັດໄດ້ນັ້ນເອງ ໃນທຸດົງຄະວັດ 13 ຂໍ້. ທຸດົງຄະແປວ່າເຄື່ອງຂົ່ມກິເລດ, ຂໍ້ວັດໃນການກະທຳຂົ່ມກິເລດ. ແລ້ວເມື່ອມັນຂົ່ມແລ້ວ ມັນກໍໄປເປັນການລະຫັ້ນຕົວະ ບັດນີ້ ເມື່ອຂົ່ມໄດ້ແລ້ວກໍດີ. ນັ້ນແຫຼະ. ເວລາເດີນບິນທະບາດຈັ່ງຊີ້ ເພິ່ນກໍບອກຢູ່ເດ້ລະ ວ່າໃຫ້ເຮົາທອດສາຍຕາໄປປະມານໃດ, ທອດສາຍຕາໄປປະມານດັງເຈົ້າຂອງນັ້ນແຫຼະ, ເງີຍໜ້າເບິ່ງແດ່ ກົ້ມເບິ່ງແດ່. ເພື່ອຫຍັງ? ກໍເພື່ອເບິ່ງໃນຄວາມປອດໄພ ຫຼື ອັນຕະລາຍໃນຂ້າງໜ້າ ຕາມຖະໜົນຫົນທາງນັ້ນເອງ. ສະໄໝແຕ່ກີ້ມັນບໍ່ໄດ້ມີລົດແລ່ນບຶມບຳບຶມບຳແບບນີ້. ເພິ່ນກໍເລີຍທອດສາຍຕາສະເພາະປາຍຈະມູກແຫ່ງຕົວເອງ ແລ້ວເທີຈົ່ງກ້າວໄປເຖີດ ຢ່າເດີນໄກວແຂນມັ້ງ ຢ່າເດີນໂງກພຸ້ນໂງກພີ້ ຫຼືແຫງນໜ້າມັ້ງ ສົມຢູ່ໃນຄວາມເປັນສະມະນະສາຮູບ ສະຫງົບ ສະຫງົບນອກ ສະຫງົບໂດຍສະມະນະສາຮູບ ຮູບຄືຮູບນອກນັ້ນແຫຼະ. ພິກສຸວິ່ງກໍບໍ່ຄວນ ອັນໜຶ່ງ ຈັ່ງຊັ້ນແຫຼະ ຫຼາຍຢ່າງ. ພິກສຸຈີ້ພິກສຸກໍເປັນເດ້ ບໍ່ແມ່ນທຳມະດາເດ້. ເປັນອາບັດເດ້ນັ້ນ ປາຈິດຕີເດ້ ຈີ້ ນິ່ງຊ່ວງກັນ ຈັກວ່າ ນັ້ນເພິ່ນເອີ້ນຈີ້ພິກສຸ ຈີ້ພິກສຸ ໝູ່ນີ້ເປັນ. ແລ້ວເພິ່ນກໍບໍ່ໃຫ້ຄຸກຄີເດ້ ເປັນເວລາ ເວລາປະນະ ຈັ່ງຊີ້ນະ. ແຕ່ເຮົາຢູ່ນີ້ບໍ່ໃຫ້ມີດອກ ປະນະ ຫຼືອີ່ຫຍັງ ປະລະມົງປະລະມັດ ຟາດຖິ້ມ ມາຫຍັງ ຊິມາງົມກິນອີ່ຫຍັງເນາະ. ມີຢ່າງນັ້ນກໍນັ້ນແຫຼະ ບ່າຍ 3 ກວາດຕາດຈົບແລ້ວ ກໍຄຸຍກັນແດ່ຈັກໜ້ອຍ ແລ້ວໜີໃຜໜີມັນ. ບໍ່ໃຫ້ຄຸກຄີກັນ ມັນຊິຜິດກັນ ມັນຊິເອົາອັດຕາຕົວຕົນຂອງໃຜຂອງມັນມາອວດອ້າງກັນເດ້. ແລ້ວກໍເວລາທີ່ເຮົາມາເອົາອາຫານລົງບາດແລ້ວ ຄວນກະທຳຈັ່ງໃດ? ຄວນຈະເລີນພົມວິຫານສີ່ເດ້ ສິ່ງເຫຼົ່ານີ້ນະ. ອາຫານລົງບາດແລ້ວ ມີການທຳຄວາມສະຫງົບຈິດຂອງໃຜຂອງມັນ. ຖ້າຜູ້ເພິ່ນເຂົ້າຊານໄດ້ ເຂົາເຈົ້າກໍເຂົ້າຂອງເຂົາເຈົ້າເອງ ແລ້ວກໍກຳນົດແຄ່ 1 ນາທີ ຫຼືເທົ່າໃດກໍແລ້ວແຕ່ ສ່ວນມາກ ຫຼືຜູ້ເຂົ້າບໍ່ໄດ້ກໍຊົງເອົາ. ເມື່ອຊົງຊານໄດ້ແລ້ວ ກໍຈະເລີນພົມວິຫານ ຄືການອຸທິດບຸນ. ເມື່ອອຸທິດບຸນແລ້ວກໍແຜ່ເມດຕາ. ຄຳວ່າອຸທິດບຸນກໍຄື ກໍດ້ວຍອານຸພາບແຫ່ງພະຕະຖາຄົດເຈົ້ານີ້ ຈົ່ງເປັນໄປດ້ວຍອຳນາດແຫ່ງພະຕະຖາຄົດເຈົ້ານີ້ ວ່າບຸນໃດທີ່ຂ້າພະເຈົ້າທຳມາແລ້ວຕັ້ງແຕ່ອະດີດຈົນເຖິງປັດຈຸບັນ ນະຂະນະນີ້ນີ້ ຜົນເພິ່ງມີແກ່ຂ້າພະເຈົ້າພຽງເທົ່າໃດ ຂໍຜົນບຸນນີ້ຈົ່ງເຖິງແດ່ສັບພະສັດທັງຫຼາຍ ໄມ່ມີທີ່ສຸດ ໄມ່ມີປະມານ ທຸກໝູ່ເຫຼົ່າບັນດາມີ ເນຍ ເປັນຕົ້ນ. ອັນນີ້ ຕໍ່ມາກໍຈະເລີນພົມວິຫານສີ່ ຄຳວ່າເມດຕາ ບັດນີ້ ທ່ານສັດທັງຫຼາຍເຫຼົ່າໃດ ຫຼືທ່ານທັງຫຼາຍເຫຼົ່າໃດກໍຊ່າງ ທີ່ຍັງໄມ່ໄດ້ອາຫານກໍໃຫ້ໄດ້ອາຫານນະ ທີ່ຍັງໄມ່ມີທີ່ຢູ່ອາໄສກໍໄດ້ທີ່ຢູ່ອາໄສ ທີ່ຍັງໄມ່ມີເຄື່ອງນຸ່ງຫົ່ມ ແລະ ເຄື່ອງປະດັບດາ ຫຼື ເຄື່ອງອຳນວຍຄວາມສະດວກ ຂໍໃຫ້ໄດ້ສົມໃຈແຫ່ງປາດຖະໜາອັນນັ້ນນະ. ສັດທັງຫຼາຍເຫຼົ່າໃດທີ່ເປັນໂລກກໍຫາຍຈາກໂລກ ທີ່ຍັງໄມ່ມີໂລກກໍຂໍໃຫ້ມີຢາຮັກສາໂລກ ຫຍັງໄປຈັ່ງຊີ້ນະ. ນີ້ເປັນຕົ້ນ ເປັນໄນຍະໜຶ່ງ. ນີ້ຄືການ ລຽກວ່າແຜ່ເມດຕາ. ເພິ່ນໃຫ້ໄນຍະວ່າ ສັບເພສັດຕາ ອະເວລາໂຫນຕຸ ອະພະຍາປະຊາໂຫນຕຸ ອະນີກາໂຫນຕຸ ສຸຂີອັດຕານັງ ປະລິຫາຣັນຕຸ ເພິ່ນໃຫ້ໄນຍະອັນນັ້ນ. ແຕ່ວ່າສິ່ງທີ່ຊິມັນອອກຈາກໃຈຂອງເຮົາຈິງໆ ອອກຈາກຄວາມຮູ້ສຶກຂອງເຮົາຈິງໆ ອັນນີ້ລະຈັ່ງເປັນໂຕແຜ່ ອັນເປັນແນວທາງ ເພິ່ນບອກທາງນຳສາກ່ອນວ່າ ສັບເພສັດຕາ ສັດທັງຫຼາຍທັງປວງທີ່ເປັນເພື່ອນທຸກເກີດແກ່ເຈັບຕາຍດ້ວຍກັນທັງໝົດທັງສິ້ນ. ອັນເປັນການເວົ້ານຳກັນ. ເພິ່ນໃຫ້ໄນຍະເດ້ນັ້ນ ບໍ່ແມ່ນວ່າທຸກອົງຕ້ອງວ່າແບບນີ້ ກໍບໍ່ແມ່ນນັ້ນນະ. ເພິ່ນໃຫ້ໄນຍະເປັນເຄື່ອງນຳທາງໃຫ້ເຮົາຊື່ໆ. ຈົ່ງເປັນສຸກເປັນສຸກເຖີດ ຢ່າໄດ້ບຽດບຽນຊຶ່ງກັນແລະກັນເລີຍ ເນຍ ເພິ່ນໃຫ້ໄນຍະ. ແຕ່ວ່າສິ່ງທີ່ອອກຈາກຈິດ ຈາກໃຈ ຈາກຄວາມຮູ້ສຶກຂອງເຮົາຈິງໆ ອັນນັ້ນແຫຼະ ເປັນການແຜ່ທີ່ມັນອອກ ມັນໄດ້ຜົນມາກ. ພວກເຮົາທີ່ເຮັດ ພາກັນເຮັດຢູ່ດຽວນີ້ນະ ທຸກໆອົງຕ້ອງຊົງຊານໃຫ້ເປັນ ຊົງຊານໃຫ້ເປັນ ບໍ່ຊັ້ນເປັນໜີ້ຄ່າອາຫານເຂົາເດ້. ຕ້ອງຊົງຊານ ເມື່ອຊົງຊານເປັນແລ້ວ ອຸທິດບຸນທີ່ຕົວເອງສັ່ງສົມມາ ເມື່ອອຸທິດບຸນສັ່ງສົມມາແລ້ວ ກໍໃຫ້ແຜ່ເມດຕາ. ການແຜ່ເມດຕານີ້ ຄືວ່ານັ້ນແຫຼະ ເມດຕາ ກະລຸນາ ມຸທິຕາ ອຸເບກຂາ. ເຮົາຊົງຊານຢູ່ແລ້ວ ເຮົາບອກວິທີກັນຢູ່ແລ້ວວ່າເຮັດແບບນີ້ ແບບນີ້ ແບບນີ້ ເຮົາກໍບອກ ຄືເມື່ອເຊົ້ານີ້ກໍບອກນະ ເຮັດແບບນີ້ ແຕ່ວ່າໃຫ້ມັນອອກຈາກໃຈ ອອກຈາກຄວາມຮູ້ສຶກ ອອກຈາກຄວາມເປັນຈິງຂອງເຈົ້າຂອງເອງພີ້ເດ້ ມັນຈັ່ງຊິເປັນຜົນ. ບໍ່ແມ່ນເວົ້ານຳກັນ ສືບຕໍ່ກັນຊື່ໆເດ້. ສັບເພສັດຕາ ສັດທັງຫຼາຍທັງປວງທີ່ເປັນເພື່ອນທຸກເກີດແກ່ເຈັບຕາຍດ້ວຍກັນທັງໝົດທັງສິ້ນ ນີ້ກໍເວົ້ານຳກັນຊື່ໆເດ້ ອັນນັ້ນນະ. ຢ່າໄດ້ບຽດບຽນຊຶ່ງກັນແລະກັນເລີຍ. ຄວາມຈິງຂອງເຈົ້າຂອງຍັງໄປບຽດບຽນຢູ່. ຄວາມຈິງຂອງເຈົ້າຂອງວ່າແຕ່ມົດຂຶ້ນ ພິກສຸນັກບວດທັງຫຼາຍ ຈູດມົດແດງມັ້ງ ເຜົາມົດແດງມັ້ງ ຫາຢາກັນຍຸງມາສີດມັ້ງ ເນຍ ມັນບໍ່ແມ່ນແນວເດ້ອັນນັ້ນ. ອັນມັນເວົ້າອີ່ຫຍັງນັ້ນ ມັນບໍ່ຕົງກັບຈິງ ຈິງກັບໃຈ ເຫັນບໍ່? ມັນບໍ່ຕົງກັນກັບຄວາມເປັນຈິງ ກັບສິ່ງທີ່ຕົວເອງກະທຳມາ ມັນຊິອອກໄປໄດ້ຈັ່ງໃດ? ມັນບໍ່ອອກເດ້ອັນນັ້ນນະ. ເຈົ້າຂອງເວົ້າບໍ່ມີສັດຈະ ເວົ້າບໍ່ເປັນຄວາມຈິງເອງ. ຄຳວ່າສັດຈະນີ້ຄືເວົ້າຈິງຈາກເລື່ອງຈິງ ຈາກຂອງຈິງທີ່ຕົວເອງທຳໄດ້ເດ້. ບໍ່ແມ່ນເວົ້າສືບຕໍ່ກັນມາຊື່ໆ. ຖ້າແຜ່ເມດຕາແລ້ວນະ ໄປແລ້ວຍັງອິດສາລິດສະຍາຜູ້ນັ້ນ ຍັງດ່າຜູ້ນີ້ ຍັງເວົ້າພື້ນຜູ້ນັ້ນຜູ້ນີ້ຢູ່ ຄົນກໍຄືກັນ. ເວລາໄປທຳບຸນອັນນັ້ນອັນນີ້ ວ່າ ບໍ່ຮູ້ຈັກຮອດບຸນ, ບໍ່ຮູ້ຈັກເຖິງຄວາມສະຫງົບຈິດເຢັນໃຈຂອງເຈົ້າຂອງເອງ. ໄປວັດນັ້ນ ໄປວັດນີ້ ໄປເວົ້າເຍາະເຍີ້ຍຖາກຖາງກັນຊື່ໆ, ໄປທ້ວງໝ່ອງຫັ້ນ ໄປທ້ວງໝ່ອງນີ້ຊື່ໆເດ້, ເຂົາມາເວົ້າອວດເວົ້າອ້າງກັນ ເບິ່ງດູນັ້ນນະ. ເອີ້ນວ່າໄປແບກອັດຕາ ໄປແບກຕົວຕົນ ວ່າກູໄປເບິດ ໄປມາເບິດແລ້ວ ໄປຫົວຈຸຟ້າ. ເວົ້າເອົາຊື່ໆເດ້ ຫົວຈຸນະລົກເດ້ ອັນນັ້ນນະ ມັນແມ່ນຫົວຈຸຟ້າເດ້ ທັງໄປທັງຈົມ ພວກນັ້ນ ພວກຈັ່ງຊັ້ນ. ໄປແລ້ວກໍໄປເອົາຄວາມນັ້ນຄວາມນີ້ມາເວົ້າ ມາປຽບມາທຽບ ເວົ້າພື້ນກັນໝ່ອງຫັ້ນໝ່ອງນີ້ເດ້. ມັນບໍ່ໄດ້ລະຈັກເມັດເດ້ນະ. ລະຫຍັງ? ລະຄວາມຍຶດໝັ້ນຖືໝັ້ນ, ລະອາລົມຄວາມຮູ້ສຶກຕົວດຽວນັ້ນແຫຼະ, ຕົວພໍໃຈຕົວດຽວນັ້ນແຫຼະ. ແຕ່ວ່າມັນອອກນອກເລື່ອງໄປເຍອະແຍະມາກມາຍແລ້ວ. ນັ້ນແຫຼະ ແຕ່ທີ່ວ່າກໍຄືຜູ້ນຳ, ຜູ້ນຳໃນແຕ່ລະສະຖານທີ່ ຜູ້ນຳຄວນສຶກສາໃຫ້ດີ. ຢ່າງໜ້ອຍໆ ພະວິໄນເຮົາໄດ້, ເມື່ອເຮົາຮັກສາພະວິໄນໄດ້ແລ້ວ ແມ່ນມັກຜົນເຮົາບໍ່ໄດ້, ແຕ່ວ່າກໍຂໍໃຫ້ສຶກສາໃນພະໄຕປິດົກນັ້ນແຫຼະ, ແລ້ວນຳເອົາຄຳກ່າວສະເພາະພະໄຕປິດົກນັ້ນລະ ມາເປັນການສົ່ງເສີມ ແລະ ສະແດງທຳ. ຄືພະອານົນເພິ່ນວ່າ ເອວັມເມສຸຕັງ ໂລດເດ້. ຂ້າພະເຈົ້າໄດ້ຍິນໄດ້ຟັງມາຢ່າງນີ້ ສະໄໝໜຶ່ງ ພະຜູ້ມີພະພາກເຈົ້າປະທັບຢູ່ທີ່ດອນ ເນຍ ເພິ່ນບໍ່ທັນໄດ້ບັນລຸເຖິງຂັ້ນອະລະຫັນ, ເພິ່ນກໍເລີຍເອົາແຕ່ຄຳເວົ້າພຸດທະເຈົ້າ ວ່າເທດຢູ່ຫັ້ນວ່າຈັ່ງຊີ້ເດີ ເນຍ ຢູ່ເມືອງພາລານະສີວ່າຈັ່ງຊີ້ ເນຍ ໄປເທດຢູ່ອັນກຸງສາວັດຖີວ່າຈັ່ງຊີ້ ໄປເທດຢູ່ອັນວິເທຫະວ່າຈັ່ງຊີ້ ເນຍ ໄປຈັ່ງຊັ້ນເດ້. ເພິ່ນບໍ່ອອກນອກແນວເດ້, ອັນໃດເພິ່ນບໍ່ທັນບັນລຸ ເພິ່ນກໍເອົາຕາມທີ່ເພິ່ນອັນຈຳມານັ້ນແຫຼະ, ບໍ່ຜິດ ອັນຈັ່ງຊີ້ ບໍ່ຜິດ. ນັ້ນແຫຼະ ຄືຈັ່ງວ່າແຕ່ລະໝ່ອງແຕ່ລະໝ່ອງ ເປັນຫຍັງຄົນຄືບໍ່ເຂົ້າໃຈທຳມະ, ຄົນຄືບໍ່ເຂົ້າໃຈຄຳສອນຂອງພຸດທະເຈົ້າ, ພາກັນເຮັດນອກແນວ, ປຸກເລກເນາະ, ປຸກເລກເສກຍັນໄປແລ້ວລະ ມັນຊິໄປມີອີ່ຫຍັງ? ປຸກເລກເສກຍັນຊິມີມາຂັງມາທາງໃດ? ມັນຕາຍເບິດແລ້ວເດ້, ມັນຕາຍມາເລື້ອຍໆຢູ່ແມເນາະ, ຊິໄປຂັງ ຊິໄປໜຽວເພື່ອຫຍັງ? ຂັງໜຽວກໍມີອັດຕາຕົວຕົນວ່າເຈົ້າຂອງເກັ່ງ ວ່າເຈົ້າຂອງອັນມີນັ້ນມີນີ້ ນັງນົງນັງໜຽວໄປ ເປັນເລື່ອງນອກເລື່ອງນອກລາວໄປລະ, ບໍ່ແມ່ນເລື່ອງທຳມະເລີຍນັ້ນ. ນັ້ນເດີ ຫຼາຍໆຢ່າງ. ແຕ່ວ່າພະເຮົາທີ່ເຂົ້າມາໃນນີ້ນັ້ນນະ ຫຼັງຈາກຮັບອາຫານບິນທະບາດແລ້ວ ໃນຕັ້ງແຕ່ເຂົາເຈົ້າຖວາຍອາຫານມາພຸ້ນແຫຼະ ພວກເຮົາຕ້ອງຊົງຊານໃຫ້ມັນໄດ້ຕະຫຼອດ, ຈັບລົມຫາຍໃຈກັບເອົາອາການປີຕິຂຶ້ນມາໃນຈຸດໃດຈຸດໜຶ່ງນັ້ນແຫຼະ ເປັນເຄື່ອງຢູ່ຂອງເຈົ້າຂອງເອງ. ນີ້ແຫຼະເປັນເຄື່ອງຢູ່ ເປັນວິຫານລະທຳ ເປັນເຄື່ອງຢູ່ຂອງໃຈຂອງເຮົາເອງ. ນັ້ນແຫຼະ ຈັ່ງວ່າ ຖ້າມັນວົນຢູ່ຈັ່ງຊີ້ ມັນຊິໄປໃສ? ມັກຜົນນິບພານມັນຊິໄປໃສ? ມັກເຮົາກໍເດີນທາງຢູ່ແລ້ວ ເອີ້ນວ່າມັກນັ້ນແຫຼະ ທີ່ເອີ້ນວ່າຊົງຊານ ຊົງຊານນີ້ເປັນມັກແລ້ວ ມັກເປັນຕົ້ນແລ້ວ ຜົນມັນເປັນປາຍ. ຖ້າເຮົາເຮັດຢູ່ຈັ່ງຊີ້ໄປເລື້ອຍໆ ມັນກໍໄດ້ຂອງມັນເອງຫັ້ນແຫຼະ. ບໍ່ຫາແຕ່ທະເຍີທະຍານວ່າຕ້ອງໄດ້ແບບນັ້ນ ຕ້ອງເປັນແບບນີ້ດອກ. ຄວບຄຸມອາລົມ ຄວບຄຸມຈິດຂອງເຈົ້າຂອງໃຫ້ດີ, ຕັ້ງເອກັກຄະຕາຈິດ ເອກັກຄະຕາລົມໃຫ້ດີ. ມັນກໍເປັນຂອງມັດທະຍັດ ມັນກໍຢູ່ໃນສະມະຖະນັ້ນ ມັນກໍເປັນພາວະນາຂອງມັນເອງ. ມັນກໍຮູ້ຂອງມັນໄປຫັ້ນແຫຼະ ເລື້ອຍໆໄປ. ຫຼັງຈາກຮັບອາຫານແລ້ວລຽບຮ້ອຍຈັ່ງຊີ້ ແຕ່ຢູ່ນີ້ເຮົາມີການສະແດງທຳຢູ່ຊັ້ນເນາະ. ເຮົາມີການສະແດງທຳ ເພິ່ນກໍຟັງທຳໄປ. ເຮົາບໍ່ໄດ້ເປັນໜີ້ໃຜເດີ ເຮົາສະແດງທຳຢູ່ແລ້ວ. ບໍ່ໄດ້ເປັນໜີ້ໃຜນະ. ແຕ່ວ່າຜູ້ບໍ່ທັນນັ້ນ ຈະຕ້ອງຊົງຊານໄວ້ເດ້ບາດນີ້. ຢ່າລືມເດ້ ຕ້ອງຊົງຊານເດ້ພວກນັ້ນ. ການຊົງຊານນັ້ນນະ ການທຳຈິດໃຈຂອງເຈົ້າຂອງໃຫ້ສູ່ສະມະຖະ ຄືຄວາມສະຫງົບຈິດຂອງເຈົ້າຂອງເອງ. ແລ້ວກະໃຜຊິ ເວລານັ້ນ ເຮົາກະອຸທິດບຸນຂອງເຮົາຢູ່ແລ້ວ ໜຶ່ງ ອຸທິດບຸນ ແລ້ວກະແຜ່ເມດຕາ ນີ້ຈະເລີນພົມວິຫານເດ້ນີ້ ໃຫ້ມັນອອກຈາກຄວາມຮູ້ສຶກຂອງເຈົ້າຂອງຈິງໆເດີ. ອັນທີ່ວ່າເວົ້າກັນ ເວົ້າສືບຕໍ່ກັນມາ ເວົ້າຕາມໆກັນຊື່ໆ ບໍ່ໄດ້ມີຜົນເດ້ນັ້ນນະ ເວົ້າຊື່ໆເດ້ນັ້ນ ຄືພວກຂໍສິນຫ້ານັ້ນແຫຼະ. ໄປທາງໃດກໍຂໍສິນຫ້າ ຂໍສິນຫ້າໂລດ ເຈົ້າຂອງບໍ່ຮັກສາເອົາ ມັນຊິ ອັນພະເພິ່ນບອກທາງໃຫ້ເດ້ນັ້ນນະ. ນັ້ນແຫຼະ ໄປທາງ ອ້າວ ຕຽມຕົວໄຫວ້ພະຮັບສິນລະເນາະ ອິມິນາ ກໍວ່າໄປເດ້ບາດ ສັກກາເລນະ ນີ້ເວົ້ານຳກັນຊື່ໆ ແຕ່ວ່າບໍ່ມີຈິດເຈດຕະນາ ບໍ່ມີຄວາມຕັ້ງໃຈວ່າ ກູຊິຮັກສາຕະຫຼອດວັນໜຶ່ງ ແລະ ຄືນໜຶ່ງ ເດືອນໜຶ່ງ ປີໜຶ່ງ ຫຼື ຕະຫຼອດຊີວິດ ບໍ່ມີ. ບໍ່ຮູ້ຈັກ ເວົ້າໄປນຳກັນຊື່ໆ ເບິດບ້ານເບິດເມືອງຫັ້ນລະ ທີ່ເບິ່ງໆຢູ່ນັ້ນນະ. ຜູ້ເຂົາເຈົ້າເຮັດຢູ່ແລ້ວ ເຂົາເຈົ້າຮອດບໍ່ຂໍ ເພາະວ່າເຂົາເຈົ້າເຮັດຢູ່ແລ້ວ ຮັກສາຢູ່ແລ້ວ ເປັນຢູ່ແລ້ວ ບໍ່ມີຈິດໃຈໃນການທຳລາຍບຽດບຽນຜູ້ໃດຜູ້ໜຶ່ງໃຫ້ເສຍຊີວິດ ແລະ ຊັບສິນເລີຍ. ນັ້ນກໍບໍ່ລັກຢູ່ແລ້ວ ບໍ່ເຮັດປະພຶດຜິດຫຼາຍ ບໍ່ມີຢູ່ແລ້ວ ຈັກຊິຂໍໄປຫຍັງ ກໍເຂົາເຈົ້າຮັກສາຢູ່ແລ້ວ. ອັນສ່ວນທີ່ວ່າເວົ້າສືບຕໍ່ກັນມາຊື່ໆ ພາກັນເຮັດໄປເປັນປະເພນີ. ຜູ້ພາຂໍ ຫຼືວ່າຜູ້ຂໍຕາມກັນຈັ່ງຊີ້ ບໍ່ຮູ້ຈັກຊ້ຳເດ້ວ່າເຈົ້າຂອງຊິງົດເວັ້ນຕະຫຼອດວັນໜຶ່ງ ແລະ ຄືນໜຶ່ງ ອາທິດໜຶ່ງ ປີໜຶ່ງ ເດືອນໜຶ່ງ ບໍ່ຮູ້ຈັກ. ສັກແຕ່ວ່າເຮັດໄປ ເປັນບາບຊື່ໆເດ້ ບໍ່ເປັນໄປຕາມຄວາມຈິງ ຄືເສຍສັດຈະນັ້ນເອງ ເສຍຄວາມເປັນຈິງ ຕົວະເຈົ້າຂອງ. ຈິງນີ້ຈິງເຈົ້າຂອງນັ້ນແຫຼະ ຕົວະເຈົ້າຂອງ. ພວກຟັງຢູ່ນັ້ນ ສັງເກດເບິ່ງໂລດ. ງານທຳບຸນຫາຄົນຕາຍບໍ ແຈກເຂົ້າ, ງານຂຶ້ນບ້ານໃໝ່ກໍຊ່າງ, ບຸນຫຍັງກໍຊ່າງ ທີ່ເຂົາເຂົ້າໃຈວ່າເຂົາທຳບຸນ ທຳບຸນນະ ເລີ່ມຕົ້ນແລກ ຖ້າມີເຫຼົ້າມີຢາປາປິງກັນໄປ ມັນບໍ່ໄດ້ແມ່ນບຸນຈັກຢ່າງແລ້ວ ມັນທຳລາຍເບິດແລ້ວ ບໍ່ແມ່ນ ບໍ່ມີເລີຍ. ນັ້ນແຫຼະ ຫຼາຍຢ່າງທີ່ທຸກຄົນຕ້ອງທຳຄວາມເຂົ້າໃຈດີໆ. ຂໍໄປແລ້ວຮັກສາໄດ້ບໍ່? ບໍ່. ອອກມາແລ້ວກໍໄປຫາກິນຄືເກົ່າ ເຫຼົ້າ ອອກມາແລ້ວກໍໄປຂ້າຄືເກົ່າ ສັດ ໄປຫາລັກນັ້ນລັກນີ້ເຂົາຄືເກົ່າ. ຄຳວ່າລັກ ຫຼາຍຄົນອາດຈະບໍ່ເຂົ້າໃຈວ່າ ບໍ່ແມ່ນຢອງໆໆໄປລັກແບບນັ້ນກໍມີ. ຄືວ່າແມ່ນຕົ້ນມະຂາມ ຫຼື ຂີງຕະໄຄຄາຢູ່ເຮືອນໃດເຮືອນໜຶ່ງຈັ່ງຊີ້ ເອົາໜ້ອຍໆ ບໍ່ຄືບໍ່ເປັນຫຍັງດອກເດີ ນີ້ລັກເດ້ນັ້ນ. ກໍບໍ່ຂໍ ກໍເອີ້ນວ່າລັກຕົວະ. ມັນມີເລື່ອງ ຄືຈັ່ງອ່ານມາໃນຫຼວງປູ່ຟັ່ນ ຫຼວງປູ່ຟັ່ນ ອຸປະຖາກເພິ່ນເອງນັ້ນແຫຼະ. ອຸປະຖາກຂອງເພິ່ນເອງກໍຂ້າໄກ່ມາ ຕົ້ມໄກ່ມາຢ່າງດີເນາະ. ແຕ່ວ່າໄປເອົາຄ່າຫຼານນະ ບໍ່ໄດ້ຂໍມັນເດ້ຊັ້ນ. ຄ່ານີ້ເປັນຄ່າລັກ ຢາກວ່າ ຄ່າຕະໄຄນີ້ເປັນ ຄ່າກັບຕະໄຄເປັນຂອງລັກມາ ແຕ່ວ່າກໍຂອງຫຼານເພິ່ນນັ້ນແຫຼະ ເພິ່ນເຂົ້າໃຈວ່າເພິ່ນບໍ່ລັກ. ແມ່ນຕິເພິ່ນເກັ່ງຫັ້ນບໍ່ລະ? ຖວາຍໄປນັ້ນນະ ອາຫານບໍ່ບໍລິສຸດ ກູບໍ່ເອົາ ເພິ່ນວ່າ. ງົງເດ້ ບໍ່ບໍລິສຸດແນວໃດ? ຕູດມາຈັ່ງໃດ ອາຫານບໍ່ບໍລິສຸດ ກູບໍ່ເອົາ ເພິ່ນວ່າ. ແມ່ນຫຍັງລະເດເນາະ? ບໍ່ບໍລິສຸດແນວໃດ? ຂອງຜົມເບິດສູ່ຢ່າງ. ຂອງມຶງຕິ ມຶງໄປເອົາຕະໄຄກັບຂ່າເຂົາມາແຕ່ໃສນັ້ນ? ນຶກໄປນຶກໄປ ມຶງໄປເອົາ ມຶງໄປລັກຂອງຫຼານມຶງບໍ່ແມ່ນບໍ່ ຊັ້ນ? ກະຫຼານຜົມ ວ່າ. ກະຫຼານມຶງຢູ່ ມຶງເຂົ້າໃຈວ່າບໍ່ລັກຢູ່ ແຕ່ວ່າກູຮູ້ແລ້ວນີ້ ກູຊິຮັບໄດ້ຈັ່ງໃດ? ອາຫານບໍ່ບໍລິສຸດ ມຶງໄປສະແຕກເອງໂລດ ວ່າຊັ້ນ. ໄປຈັ່ງຊັ້ນແຫຼະ. ນີ້ຜູ້ເຂົາເຈົ້າບໍລິສຸດນີ້ ເຂົາເຈົ້າຮູ້ຂອງເຂົາເຈົ້າເນາະ. ໃນປະຫວັດ ຄືຫຼວງປູ່ໝັ້ນຈັ່ງຊີ້ ໝາກແຕງໂມ ເຂົ້າໃຈບໍ່? ສວນມັນປູກຕິດກັນ ເຂົ້າໃຈບໍ່? ບັດນີ້ເຄືອໝາກແຕງໂມທາງສວນພຸ້ນນີ້ລາມມາພີ້ ມັນມາເປັນໝາກຢູ່ສວນນີ້ນະ ສວນນີ້ເປັນຜູ້ເອົາ. ບັດນີ້ເຂົ້າໃຈວ່າເປັນຂອງເຈົ້າຂອງ ມັນຢູ່ທີ່ເຈົ້າຂອງ ແຕ່ວ່າເຄືອມັນຢູ່ສວນຂອງຜູ້ນີ້ ກໍເອົາມາຜ່າໄປຖວາຍເພິ່ນນະ. ເພິ່ນກໍເວົ້າຄືກັນນັ້ນແຫຼະ ອາຫານຂີ້ລັກກູບໍ່ເອົາດອກ ຄືກັນນັ້ນ. ອາຫານບໍ່ບໍລິສຸດ ອາຫານບໍ່ບໍລິສຸດ ງົງຢູ່ຄືເກົ່າຫັ້ນເຖາະ. ເອົາຄືນໄປ ເພິ່ນວ່າ ແລ້ວມຶງໄປເບິ່ງເດີ ເຄືອໝາກໂມອັນທີ່ມຶງເອົາອັນນັ້ນ ມັນເປັນໝາກຢູ່ສວນມຶງ ມັນເປັນໝາກຢູ່ຂີ້ດິນມຶງ ເພິ່ນວ່າ. ແຕ່ວ່າເຂົາເປັນຜູ້ຫົດນ້ຳພຽນພວນດິນມາເດ້ ນຳໄປເບິ່ງ ແມ່ນບໍ່ລະ? ໄປເບິ່ງແລ້ວແມ່ນອີ່ຫຼີນັ້ນນະ. ນັ້ນແຫຼະ ເພິ່ນຮູ້ໄດ້ຈັ່ງໃດ ເພິ່ນຮູ້ໄດ້ຈັ່ງໃດລະວ່າ ຈັ່ງຊັ້ນແຫຼະ ເພິ່ນບໍ່ເອົາ. ນ້ອຍໃຈ ນ້ອຍໃຈວ່າເພິ່ນບໍ່ຮັບຂອງໃຫ້ນະ. ມັນກໍທຳມະດາເດ້. ນັ້ນແຫຼະ ຫຼາຍຢ່າງ ໃຫ້ທຸກຄົນໄປພິຈາລະນາເອົາ ຄິດເອົາ. ອາຫານບໍ່ບໍລິສຸດ ເພິ່ນວ່າ ຜູ້ເພິ່ນຮູ້ ກໍເປັນຈັ່ງຊັ້ນແຫຼະ. ເພິ່ນວ່າຫຍັງ ຖືວ່າເປັນການລັກ ແມ່ນບໍ່ລະ? ຖືວ່າເປັນການລັກ ເພິ່ນເລີຍວ່າບໍ່ບໍລິສຸດ ບໍ່ເອົາ. ແຕ່ຊິເຮົາເອົາຕາມພະວິໄນຈິງອີ່ຫຼີແລ້ວ ຄືວ່າເນື້ອດິບເພິ່ນກໍບໍ່ໃຫ້ສັນ ແມ່ນບໍ່ລະ? ໃນມັງສັງ 10 ຢ່າງ ຮູ້ຢູ່ແລ້ວວ່າມີຫຍັງ. ບາດນີ້ ຫຼັງຈາກນັ້ນມາອີກ ເປັນຫຍັງຈັ່ງຮັບນັ້ນບໍ່ໄດ້? ຮູ້ວ່າເຂົາຂ້າພວກຕົນ ເພິ່ນກໍບໍ່ໃຫ້ຮັບເດ້. ຊຸມື້ນີ້ມັນບໍ່ແມ່ນຈັ່ງຊັ້ນເດ້ ກິນເຂົ້າປ່າບໍ່ເຮົາ ວ່າຊັ້ນ ລາບປາດຸກ ວ່າຊັ້ນ. ມັນໄປຈັດສັນຫາເອົາເດ້ແມ່ງນີ້ເນາະ ລາບປາດຸກບໍ່ເຮົາ ວ່າຊັ້ນ. ມື້ນີ້ສະປາເດ້ນະເນາະ ພຸ້ນສູບທວນທວນ ເກັບປານຳເຂົາເສີຍເດ້. ນັ້ນແຫຼະ ຈັ່ງຊີ້ແຫຼະ ມັນບໍ່ຮູ້ຈັກພະວິໄນ ມັນກໍເລີຍບໍ່ຮູ້ຊິເອົາອີ່ຫຍັງໄປສະແດງເຂົາ. ຊິເອົາຫຍັງໄປຕອບແທນ ອັນຄ່າເຂົ້າຄ່ານ້ຳ ຄ່າເຄື່ອງຂອງເຂົາເຈົ້າຖວາຍມາ ເຂົາເຈົ້າຖວາຍໃນນາມຂອງພະພຸດທຳສົງ ເຈົ້າຂອງກໍບໍ່ມີແນວຊົດເຊີຍຄືນເດ້ນັ້ນນະ ບໍ່ມີແນວຊົດເຊີຍຄືນເລີຍເດ້ ເຈົ້າຂອງກໍປະຕິບັດຫຍັງບໍ່ໄດ້ ແລ້ວຊິໄປເອົາມັກຜົນນິບພານມາແຕ່ທາງໃດ? ພະວິໄນເປັນຂອງເຮັດໄດ້ງ່າຍໆໜຶ່ງ ອ່ານມາ ໂອ້ ອັນນີ້ຫ້າມຕົວນີ້ ກໍເຊົາເຮັດຕົວະ ຍາກຫຍັງ ພາສາຈັ່ງຊັ້ນ ນັ້ນແຫຼະ ກໍຈັ່ງຊັ້ນແຫຼະ. ຊຸມື້ນີ້ມັນບໍ່ແມ່ນຕິ ໄປກິນເຂົ້າປ່າ ໂຍນປາຂຶ້ນມາທາງນີ້ ດັງໄຟໄວ້ຖ້າ ບຶ້ມບຶ້ມ ເຜົາທາເກືອ ດີ້ນດຸກດັບດຸກດັບຢູ່ ນັ້ນ ຂ້າເອົາເອງຊ້ຳ ຈັດຫາເອົາເອງຊ້ຳ ອາຫານທີ່ເພິ່ນໃຫ້ງົດເວັ້ນນະ ຮູ້ວ່າເຂົາຂ້າເພື່ອຕົນ ເພິ່ນກໍຍັງບໍ່ໃຫ້ຮັບ ຮູ້ວ່າຂອງນັ້ນໄມ່ບໍລິສຸດ ນີ້ລັກມານັ້ນແຫຼະ ຂອງໄມ່ບໍລິສຸດ ຂະໜາດບໍ່ໄດ້ຕັ້ງໃຈລັກ ເພິ່ນກໍຍັງບໍ່ເອົາ ເຫັນບໍ່ລະ? ຄືເຄືອໝາກໂມມັນຂ້າມມາທີ່ເຈົ້າຂອງ ຫຼືວ່າໄປເອົາຂ່າກັບຕະໄຄ ອັນຂອງຫຼານ ແຕ່ວ່າບໍ່ຂໍ ນັ້ນ ເພິ່ນບໍ່ເອົາເດ້ນັ້ນນະ ນັ້ນແຫຼະຄືພະທຳ ນັ້ນແຫຼະຄືພະວິໄນ ບໍ່ເອົາ ເອີ້ນອາຫານບໍ່ບໍລິສຸດ. ຮູ້ວ່າເຂົາຂ້າເພື່ອຕົນ ເພິ່ນບໍ່ໃຫ້ເອົາ ແຕ່ວ່າຊຸມື້ນີ້ມັນບໍ່ແມ່ນແລ້ວ 6 ທຸ່ມມາກໍອອກເງິນກັນຜູ້ລະ 100 ເດ້ຊັ້ນເນາະ ກິນກ້ອຍ ລາບເລືອດສົກເຫຼັກ ພວກໄປອຸ່ນເຂົ້າໄວ້ກໍອຸ່ນເດ້ ພໍ່ໃຫຍ່ສິນກໍເຄີຍໄປຄືກັນລະ ແນວຈັ່ງຊີ້ ແມ່ນບໍ່ລະ? ຮ້ອຍເລືອດນັ້ນລະ ໂອ້ຍ ຟ້າວຫ້າວນຳວ່າຊັ້ນ ດີບໍ່ດີມັນເປັກພ້ອມ ວ່າເດ້ ຜິດຈັກຢ່າງ ທຳມະດາບໍ? ຈັ່ງຊັ້ນແຫຼະ ຫຼາຍໆຢ່າງທີ່ ພິກສຸນັກບວດທັງຫຼາຍນະ ຢ່າທຳລາຍຕົວເອງເຖາະ ເລື່ອງການທຳລາຍສາສະໜາມັນທຳລາຍບໍ່ໄດ້ດອກ ແຕ່ວ່າສ່ວນມາກກໍຄືການທຳລາຍຕົວເອງ ທີ່ຄົນທັງຫຼາຍເຂົ້າໃຈວ່າທຳລາຍສາສະໜາ ທຳລາຍສາສະໜາ ຄົນຜູ້ດຽວຊິໄປທຳລາຍສາສະໜາໄດ້ ມັນກໍທຳລາຍຕົວມັນເອງນັ້ນແຫຼະ ທຳລາຍຕົວມັນເອງ ໃຫ້ສຶກສາໃຫ້ດີ ພະວິໄນຂອງເຮັດນຳງ່າຍໆໜຶ່ງດອກ ມັນບໍ່ໄດ້ເຮັດຍາກຈັກເມັດເດ້ເນາະ ກໍມັນບໍ່ສຶກສາ ມັນກໍບໍ່ເຂົ້າໃຈ ເມື່ອບໍ່ເຂົ້າໃຈແລ້ວກໍຈັກບໍ່ຮູ້ຈັກແນວຊິເຮັດ ແລ້ວຜູ້ອັນກ່ອນໆກໍບໍ່ສອນ ບໍ່ບອກເດ້ຊັ້ນ ບໍ່ບອກດ້ວຍວາຈາ ກໍນັ້ນເດ້ໜັງສື ເອົານັ້ນໄປອ່ານວິສຸດທິມັກເດີ ສິນ ສະມາທິ ປັນຍາ ມີຢູ່ໃນຫັ້ນ ກໍໄດ້ເດ້ລະ ກໍໄປສຶກສາເອົາເອງຕົວະ ເຈົ້າຂອງຕ້ອງຮັກສາຕົວເຈົ້າຂອງເອງເດ້ ບໍ່ແມ່ນວ່າຊິທ່ຽວມາຖາມເອົາ ຖາມເອົາ ກໍອ່ານເອົາເອງນະເວີຍ ມັນກໍຈື່ບໍ່ໄດ້ເບິດເດ້ ແຕ່ເຮົາຍັງຈື່ບໍ່ໄດ້ເບິດ ອັນໃດມັນສົງໄສ ເຮົາກໍຍັງໄປເປີດເອົາຢູ່ເລື້ອຍ ເປີດຢູ່ເລື້ອຍ ນັ່ງເບິ່ງຢູ່ຫັ້ນແຫຼະ ອັນນີ້ວ່າດ້ວຍເລື່ອງນີ້ ເລື່ອງນີ້ ອັນນີ້ເປັນອາບັດ ນີ້ບໍ່ເປັນອາບັດ ອັນນີ້ຍົກໂທດແບບນີ້ແບບນີ້ ມັນມີທັງວິທີແກ້ ແລະ ວິທີບໍ່ແກ້ ມັນມີຢູ່ໃນຫັ້ນທັງເບິດລະ ອ່ານເອົານັ້ນລະເວີຍ ໃນອະລິຍະວິໄນຫັ້ນເດ້ ອະລິຍະວິໄນນັ້ນເດ້ລະອຽດ ມີເບິດ ໃຫ້ເນີຍຍະ ໃຫ້ຫຼາຍໆຢ່າງ ໃນວິທີແກ້ ໃນວິທີອະນາບັດ ຫຼື ອາບັດ ແລະ ອະນາບັດ ມີຢູ່ໃນຫັ້ນແຫຼະ ຈັ່ງວ່າພິກສຸນັກບວດ ຖ້າບວດເຂົ້າມາແລ້ວບໍ່ແມ່ນເດ້ວ່າຊິດີເລີຍນັ້ນນະ ຜ້າເຫຼືອງເພິ່ນດີຢູ່ແລ້ວເດ້ ທຸງໄຊຂອງພະອະລະຫັນດີຢູ່ແລ້ວ ແມ່ນບໍ່? ເຫັນຄົນເຄົາລົບນອບນ້ອມເຂົ້າໄປຈັ່ງຊັ້ນຈັ່ງຊີ້ນັ້ນນະ ຄິດວ່າເຂົາເຄົາລົບນັບຖືເຈົ້າຂອງ ຢ່າມາຂຶ້ນເອິກເດ້ ເປັນໜີ້ເຂົາຢູ່ເດ້ ຢ່າລືມ ທຸກຄຳເຂົ້າເປັນໜີ້ທຸກຄຳເຂົ້າເດີ ນັ້ນແຫຼະ ຈັ່ງວ່າ ບວດເຂົ້າມາແລ້ວຕ້ອງຮັກສາພະວິໄນ ເມື່ອຮັກສາພະວິໄນແລ້ວ ກໍຕ້ອງສຶກສາບົດແຫ່ງທຳ ຄືການທີ່ເຮັດຈັ່ງໃດຊິເຮົາຊິພົ້ນທຸກໄດ້ ເພິ່ນກໍມີ ເພິ່ນສອນໄວ້ເບິດແລ້ວລະ ຢູ່ໃນຫັ້ນແຫຼະ ກຳມະຖານ 40 ຢ່າງ ການວາງຈິດ ມັນມີເບິດຢູ່ໃນຫັ້ນແລ້ວ ຂຶ້ນຢູ່ກັບໂຕເຮົາເອງບັດນີ້ ວ່າເຮົາຊິເຮັດໄດ້ຂະໜາດໃດ ຢ່າລືມເດ້ ເປັນໜີ້ເຂົາ ອັນເພິ່ນຊິເວົ້າຈິງຫຼືເວົ້າບໍ່ຈິງບໍ່ແນ່ ເພິ່ນວ່າລະວັງເດີ ກິນເຂົ້າເຂົານັ້ນ ຊາດລະເມັດ ເກີດເປັນງົວເປັນຄວາຍໃຊ້ໜີ້ເຂົາ ຈັກຊິຈິງຫຼືປອມເດີ ມັນກໍບໍ່ຢືນຢັນ ບໍ່ຕັດສິນ ນັ້ນແຫຼະ ຈັ່ງວ່າຫຼາຍໆຢ່າງ ແມ່ນເຮົາຊິບໍ່ຮູ້ວິເສດໂດຍທຳຫຍັງກໍແລ້ວແຕ່ ຖ້າເຮົາຮັກສາພະວິໄນໄດ້ກໍເປັນອັນວ່າລອດ ກໍເປັນການຮັກສາສືບຕໍ່ສາສະໜາທີ່ຖືກຕ້ອງ ຖ້າເຮັດບໍ່ໄດ້ກໍເປັນອັນວ່າທຳລາຍເຈົ້າຂອງນັ້ນແຫຼະ ຊິທຳລາຍສາສະໜາທຳລາຍບໍ່ໄດ້ດອກ ພາສາຄົນຜູ້ດຽວ ທຳລາຍເຈົ້າຂອງເດ້ ຈັ່ງຊັ້ນ ພວກເຮົາເອງຈຶ່ງວ່າເນັ້ນການປະຕິບັດ ອັນໃດພໍບອກເຮົາກໍບອກ ເຮົາກໍເບິ່ງກໍຊອມຢູ່ນັ້ນແຫຼະ ເຂົາກໍບໍ່ຜິດຈັກຄົນເດ້ລະ ຖ້າຍອມມາໃຫ້ສອນເນາະ ຍອມໃຫ້ບອກເດ້ ເຈົ້າຍອມຂ້ອຍເດ້ ຂ້ອຍຈັ່ງບອກ, ຖ້າບໍ່ຍອມຂ້ອຍກໍບໍ່ບອກຄືກັນ. ຖ້າຍອມມາແລ້ວກໍບອກ ອັນນີ້ຄວນ ອັນນີ້ບໍ່ຄວນ ອັນນີ້ເປັນຈັ່ງຊີ້. ອັນນີ້ມັນມີອະທິບາຍຫຼາຍ ໄປອ່ານເອົາ ຈັ່ງຊັ້ນລະ. ແລະເນັ້ນ ທຸກຄົນຕ້ອງ ເອີ້ນວ່າ ອຸທິດບຸນທີ່ເຈົ້າຂອງເຄີຍເຮັດມາໜຶ່ງ ແລ້ວກໍມີການແຜ່ເມດຕາ ຫຼື ຊົງພົມວິຫານສີ່ໜຶ່ງ ຊົງຊານນີ້ໃຫ້ແທບຊິໃຫ້ມັນໄດ້ຢ່າງຕ່ຳໆ ໃນ 12 ຊົ່ວໂມງນີ້ ເຄິ່ງຕໍ່ເຄິ່ງກັນຂອງ 24 ຊົ່ວໂມງ ໃຫ້ມັນໄດ້ຄົນລະເຄິ່ງກັນພຸ້ນດີ ຈັ່ງເອົາ. ຜູ້ໃດເຮັດບໍ່ໄດ້ກໍຢູ່ບໍ່ໄດ້ເດ້. ມັນຊິມີດອກແນວເປັນນັ້ນນະ ມັນຊິເປັນປຶ້ງໆປັງໆໄປທົ່ວທີບທົ່ວແດນ ແລ້ວມັນດຽວມັນກໍຫາຮ້ອນຮົນໄປເອົາເອງດອກ ແນວມື້ນີ້. ມັນໄໝ້ເຈົ້າຂອງເອງເດ້ ມັນບໍ່ໄໝ້ໃຜເດ້. ລັກສະນະນັ້ນ ມັນຊິມີດອກ. ນັ້ນລະ ຜູ້ໃດປັບເຂົ້າມາ ຖ້າເຮົາເຮັດຖືກຕ້ອງພະວິໄນແລ້ວ ເຄື່ອງລົບກວນໃຈກໍບໍ່ມີ ສະມາທິມັນກໍຕັ້ງໝັ້ນແນ່. ພຽງວ່າເຮົາປະຄອງຈິດຂອງເຮົາໄວ້ໂດຍການຊົງຊານ ຍານຕ່າງໆ ຢ່າງຮູ້ຕ່າງໆ ມັນຊິເກີດຂຶ້ນດອກ. ບໍ່ແມ່ນຍານເຫັນອັນຜີເຫັນເປດເດ້. ບໍ່ແມ່ນຍານຕາທິບ ບໍ່ແມ່ນຍານນັ້ນຍານນີ້ເດ້. ອັນນີ້ ຍານນີ້ແປວ່າຮູ້ອາລົມຄວາມຮູ້ສຶກຂອງເຈົ້າຂອງໃນຄວາມທຸກກັບເລື່ອງໃດ. ເຮົາບໍ່ໄດ້ເອົາໄດ້ຍານໃນຈັ່ງຊັ້ນ ຟາດຖິ້ມເບິດ ພາສາຈັ່ງຊັ້ນ. ຜູ້ເພິ່ນເກັ່ງເພິ່ນຕາຍມາເບິດແລ້ວເດ້ ພະໂມກຄັນລາເກັ່ງກວ່າໝູ່ຕົວະ ເລື່ອງລິດເລື່ອງເດດ ຕາຍແລ້ວ ຕາຍແຕ່ດົນແລ້ວຊ້ຳ. ກໍເລີຍວ່າໃຫ້ໄປສົນໃຈເລື່ອງອິດທິລິດອິດທິເດດຫຍັງ ເປັນຂອງຫຼິ້ນຂອງແຖມດອກແນວຈັ່ງຊັ້ນ ບໍ່ແມ່ນຂອງຊິມາປາດຖະໜາອີ່ຫຍັງຈັ່ງຊັ້ນ ມັນບໍ່ເຮັດໃຫ້ຜູ້ໃດພົ້ນທຸກໄດ້ດອກ. ພະເທວະທັດ ສະໄໝເພິ່ນບວດເລີ່ມຕົ້ນແລກ ເພິ່ນປະຕິບັດດີເດ້ ອະພິນຍາ 5 ສະມາບັດ 8 ພຸ້ນເດ້. ສຳເລັດຮູປະຊານ 4 ກັບອະຮູປະຊານ 4 ແລ້ວເອີ້ນສະມາບັດ 8. ເຮັດຈັ່ງຊີ້ໄດ້ແລ້ວກໍສະແດງວ່າສະແດງລິດໄດ້ນະ. ອະພິນຍາ 5 ບໍ່ແມ່ນອະພິນຍາ 6. ໂຕທີ 6 ນີ້ເປັນຄວາມຮູ້ຍິ່ງໂດຍການປະຫານກິເລດ ອາສະວະຂະຍະຍານ ໂຕມັນ 6 ເຂົ້າໃຈບໍ່ລະ? ໂຕນັ້ນປະຫານກິເລດແລ້ວເປັນອະລະຫັນແລ້ວ. ແຕ່ສ່ວນມາກເຂົາເຈົ້າບໍ່ໄດ້ບຳເພັນເພື່ອຊິໄດ້ລິດໄດ້ເດດເດ້ ເຂົາເຈົ້າບຳເພັນເພື່ອຊິເປັນຜູ້ພົ້ນທຸກໄປແລ້ວ. ເພາະແຕ່ໄດ້ແລ້ວ ມັນໄດ້ທີຫຼັງດອກແນວຈັ່ງຊັ້ນ. ເຂົາເຈົ້າບໍ່ຢາກໄດ້ເດ້ຫັ້ນນີ້ ເຂົາເຈົ້າບໍ່ໄດ້ເຮັດເອົາຈັ່ງຊັ້ນ. ບໍ່ມີຜູ້ໃດອັນຝຶກລິດກ່ອນດອກ. ທີ່ພະອີ່ຫຍັງອີກ ທີ່ເພິ່ນ ຫຍັງພະນະ ເພິ່ນມັກກິນເຫຼົ້າດອກ ຈັກຊື່ວ່າໃດ ລືມຊື່ລາວແລ້ວ. ພະນັ້ນກໍໄດ້ອະພິນຍາ 5 ສະມາບັດ 8 ເດ້. ບາດນີ້ລາວໄປປາບພະຍານາກ ລາວຊະນະເດ້. ຊະນະແລ້ວ ພວກຊາວບ້ານເລີຍວ່າ ພະຄຸນເຈົ້າມັກຫຍັງວະ? ໂອ້ຍ ອັນນ້ຳແດງໆ ຄືຕີນນົກພິລາບຫັ້ນນາ. ແຕ່ກີ້ມັນເປັນເຂົ້າແດງເດ້ເນາະ. ແຕ່ກີ້ເກີດທັນເຂົ້າເຈົ້າແດງບໍ່ບຸ? ເຂົ້າເຈົ້າແດງ ເຂົ້າເຈົ້າກ່ຳ. ໝັກແລ້ວມັນຊິອອກນ້ຳແດງໆ ຄືຕີນນົກພິລາບ. ເຫຼົ້າໂທ ຈັກບໍ່? ເຮົາເຂົ້າໃຈງ່າຍໆ ເຂົາກໍຕັ້ງໄວ້ເຮືອນລະຈອກລະຈອກ ແລ້ວກໍຟາດມາແຕ່ພຸ້ນແຫຼ້ວ ຕັ້ງຫົວບ້ານຈົນທ້າຍບ້ານ. ພໍດີອອກນອກບ້ານ ທີ່ນອນກິນເຂົ້າຫຼໍ່ ທີ່ພະພຸດທະເຈົ້າສະເດັດມາກັບໝູ່ພະສົງນັ້ນນະ. ໂອ້ຍ ລາກມັນມາແນ່ຫັ້ນ ຄວາມໝາຍເພິ່ນເລີຍ ລາກມັນມາແນ່ຫັ້ນ. ເພິ່ນຫິ້ວປີກເດ້ ແກ່ເລີຍ ໄປຖິ້ມໄວ້ກາງເຮືອນວັດ. ເພິ່ນກໍຖາມວ່າ ພິກສຸທັງຫຼາຍ ເບິ່ງດູນີ້ ພະອັນນີ້ ສະໄໝຕອນເທີປາບພະຍານາກເປັນໃດ? ອຸ້ຍ ລິດເດດເກັ່ງແບບນັ້ນແບບນີ້ ແຕ່ວ່າເທີປາບຕົວເອງບໍ່ເປັນເນາະ ວ່າຊັ້ນ. ນັ້ນ ເຫັນບໍ່ລະ? ຂະນະນີ້ ຖ້າຄວາມສາມາດແລ້ວ ເທີບໍ່ໄດ້ມີລິດເດດອີ່ຫຍັງພໍຊິສູ້ກັບໄສ້ເດືອນໄດ້ຊະດ້ວຍຊ້ຳໄປ. ນັ້ນ ເປັນຈັ່ງຊັ້ນລະ ເພິ່ນກໍປຸກໃຫ້ຕື່ນມາລະ ມັນກໍທຳໂທດເອົາລະ. ນັ້ນແຫຼະ ກໍຈັ່ງວ່າລິດເດດມັນເຮັດໃຫ້ຫຼົງຕົນ. ຊຸມື້ນີ້ພໍກຳການີ້ແຫຼະ ບໍ່ແມ່ນກຳກາຊ້ຳ ບໍ່ຮູ້ເລື່ອງຊະດ້ວຍຊ້ຳໄປນະ ຄິດເອົາເບິດນະ. ມັນຈະໄປສົນໃຈເທົ່າແນວຈັ່ງຊັ້ນ ພວກຄິດເອົາ. ບໍ່ທັນໄດ້ຝຶກອີ່ຫຍັງໄດ້ຢູ່ ຄວາມຢາກໄດ້ມັນໄປກ່ອນ ເຫັນບໍ່? ແຕ່ວ່າເຮັດທຳຍັງໄງ ຢາກຝຶກກະສິນນ້ຳ ຢາກຝຶກກະສິນດິນ ກະສິນໄຟ ອາໂລກະສິນນັງ ທຳຍັງໄງນະ? ພຸ້ນ ຄວາມຢາກມັນຕັ້ງໝ່ອງສຸດໄວ້ແລ້ວ ເຮັດຈັ່ງໃດມັນຊິໄປໄດ້? ຖ້າມັນບໍ່ໄດ້ຢາກຫຍັງ ເຮັດໄປເຮັດໄປມັນໄດ້ດອກ. ຈັກຊິເອົາມາຫຍັງດອກ ວ່າບໍ່ພໍຊິແລ້ວຄາບເຂົ້າເນາະ ນີ້ທຳລາຍເຈົ້າຂອງຊ້ຳ. ແລະການສະແດງລິດເດດອີ່ຫຍັງຕ່າງໆ ຖ້າວາງຈິດເປັນອຸເບກຂາບໍ່ໄດ້ ມັນກໍສະແດງບໍ່ໄດ້ເດ້. ວາງຈິດເປັນອຸເບກຂາເດ້ ມັນຈຶ່ງເຮັດໄດ້. ຖ້າມີຈິດດ້ວຍຕັນຫາ ຄືຄວາມຢາກນິດໜ້ອຍ ເສື່ອມທັນທີເດ້ ບໍ່ແມ່ນທຳມະດາເດ້. ຝຶກກະສິນ ຝຶກແທບລົ້ມແທບຕາຍ. ຕອນສະແດງໂດຍບໍ່ໄດ້ມີອາມິດສິນຈ້າງ, ໂດຍຊື່ສຽງ, ໂດຍຢາກໃຫ້ຄົນອື່ນເຄົາລົບສັດທາ, ໂດຍອິດສາລິດສະຍາ ຫຼືດ້ວຍອັນໃດອັນໜຶ່ງ, ໂດຍຊື່ສຽງ, ກຽດຕິຍົດ, ແລກຂອງຫຍັງກໍແລ້ວແຕ່. ຖ້າສະແດງແບບນັ້ນໄດ້, ສະແດງຄືພະອະລະຫັນສະແດງນັ້ນໄດ້. ແຕ່ວ່າຖ້າຕັນຫາເຂົ້າມາແຊມນິດໜ້ອຍ ເສື່ອມເລີຍ, ເຮັດບໍ່ໄດ້. ເຫັນບໍ່ ເທວະທັດເພິ່ນເກັ່ງເດ້, ເພິ່ນຝຶກຫັດປະຕິບັດດີເດ້, ແຕ່ວ່າເພິ່ນລິດເດດຫຼາຍຕິບັດນີ້. ໂດຍຢາກມີລາບ, ໂດຍຢາກມີຍົດ, ໂດຍຢາກເປັນພະພຸດທະເຈົ້າແທນພະພຸດທະເຈົ້າ, ເຫັນບໍ່ລະ? ແຄ່ຄິດສ່ຳນັ້ນເສື່ອມແລ້ວ, ຈົບເລີຍ. ຕອນແລກທີ່ເຫາະເຂົ້າມາໃນວັງຂອງອາຊາດສັດຕູນີ້, ໃນຫ້ອງນອນອາຊາດສັດຕູນີ້, ເຫາະເຂົ້າມາ ພໍແຕ່ຄິດວາງແຜນແບບນັ້ນປຶບ ຊິກຸມຫໍຄືນໄປ ມັນຫໍບໍ່ໄດ້ຕິ ມັນເສື່ອມ ຍ່າງເອົາແລ້ວບາດນີ້. ແຖມຊ້ຳພຸ້ນ ໄດ້ລູດຜ້າລົງເດ້ ຈັກວ່າເຂົາເອົາຜ້າຜູກລົງໜ້າຕ່າງ ຖ້າຊິອອກທາງວັງກໍຊິເປັນທີ່ຮູ້ຈັກຂອງຜູ້ອື່ນ ເລີຍເອົາຜ້ານີ້ຜູກ ລູດລົງຜ້າ ແລ້ວຍ່າງລີ້ ຫຼົບລີ້ເຂົ້າໄປທາງປ່າ. ນັ້ນແຫຼະ ເປັນຈັ່ງຊັ້ນ ມັນເສື່ອມ ຈະເອົາເຖາະ ວ່າຊ່າງຊັ້ນ ບັນລຸສາກ່ອນ ຈັ່ງເອົາທີຫຼັງກໍໄດ້. ຖ້າມັນປານນັ້ນ ມັນຊິຢາກໄດ້ມາຫຍັງເນາະ? ແລ້ວຈັ່ງວ່າເລື່ອງພະ ພິກສຸນັກບວດທັງຫຼາຍ ໃຫ້ສຶກສາພະວິໄນເດີ ເພາະວ່າພະວິໄນເປັນເຄື່ອງຮັກສາເຈົ້າຂອງເອງ. ບໍ່ມີອີ່ຫຍັງຊິເລີດສ່ຳຄວາມເປັນຈິງດອກ ສັດຈະນັ້ນແຫຼະ ຕົວນີ້ລະຮັກສາເຈົ້າຂອງດອກ. ແມ່ນຜູ້ໃດຊິມາກ່າວຕູໃສ່ຮ້າຍເລື່ອງໃດກໍຕາມ ບໍ່ມີທາງຊິທຳລາຍສັດຈະອັນນີ້ໄດ້ເລີຍ ຄືຄວາມຈິງໂດຍຄວາມບໍລິສຸດແຫ່ງຕົວນີ້ໄດ້ເລີຍ. ສິນ ໃຈທີ່ບໍລິສຸດໃນການຢາກໃຫ້ຜູ້ອື່ນມີຄວາມສຸກ ປາດຖະໜາຫວັງດີກັບຄົນຈິງໆ ກັບສັດຈິງໆ ໃນການແຜ່ເມດຕາອອກໄປນັ້ນນະ ບໍ່ແມ່ນແຕ່ວ່າເວົ້າຕາມກັນເດ້. ສັບເພ ສັດຕາ ສັດທັງຫຼາຍທັງປວງທີ່ເປັນເພື່ອນທຸກ ເກີດແກ່ເຈັບຕາຍນີ້ ດ້ວຍກັນທັງໝົດທັງສິ້ນ ຈົ່ງເປັນສຸກເປັນສຸກເຖີດ ມັນເວົ້ານຳກັນ. ແຕ່ວ່າຈິດໃຈຂອງເຈົ້າຂອງເອງນັ້ນ ວ່າແຕ່ອັນຍຸງມາກັດ ເຮີ້ຍ ໂລດ ຕົບປົວະ ແມ່ນບໍ່ລະ? ມົດແດງຂຶ້ນ ມຶງຄືໂພດແທ້ລະ ຕີນຖູຢູ່ວ່າຊັ້ນເນາະ. ວ່າທີ່ວ່າຍຸງຫຼາຍ ໃບກ້ອນມາໃຫ້ແດ່ເດີ ໂລດນະ. ມັນບໍ່ແມ່ນແບບນັ້ນ ມັນຊິໄປແຜ່ອອກໄດ້ຈັ່ງໃດຈັ່ງຊັ້ນ? ຈິດໃຈຂອງເຈົ້າຂອງຍັງບໍ່ອາດສາມາດຢູ່ ບໍ່ອາດສາມາດທີ່ຊິຮັກຜູ້ອື່ນສະເໝີດ້ວຍຕົນ ຮັກຕົນສະເໝີດ້ວຍຜູ້ອື່ນ ເຫັນຜູ້ອື່ນເປັນດຸດດັ່ງແຂນຂາອະໄວຍະວະຂອງຕົນ ບໍ່ທັນໄດ້ເຮັດໄດ້ຢູ່. ສະນັ້ນຕ້ອງປະຄອງໄປເລື້ອຍໆ ເຮັດໄປ. ຂອງພວກເຮົານີ້ຄືການຊົງຊານ ຮັກສາອາລົມອັນເປັນກຸສົນ ຈະເລີນຊານກໍແມ່ນ ຊົງຊານກໍແມ່ນ ຈະເລີນສະຕິນັ້ນແຫຼະ ດຽວກັນນັ້ນແຫຼະ. ສະຕິເອົາໄວ້ໃສ? ສະຕິເອົາໄວ້ໃນການນຶກເຖິງຄວາມຜິດຄວາມຖືກ. ສຳປະຊັນຍະຄືຄວາມຮູ້ສຶກໂຕ ເລີຍເອີ້ນສະຕິສຳປະຊັນຍະ. ສະຕິເຮົາເອົາໃຊ້ເປັນຄຳບໍລິກຳ ສຳປະຊັນຍະເຮົາເອົາການປີຕິເກີດຂຶ້ນລະຫວ່າງກາງໜ້າຜາກເຮົາເອງ ຈຶ່ງຮຽກວ່າສະຕິສຳປະຊັນຍະ. ຈະເລີນຊານ ເຮັດຈັ່ງຊີ້ ຊົງອາລົມອັນເປັນກຸສົນ ຊົງຊານ ແມ່ນເບິດ. ມັນຊິຂົ່ມກິເລດໄປຊະກ່ອນ ຂົ່ມໄປ ຂົ່ມໄປ. ເມື່ອມີສິ່ງທີ່ເຂົ້າມາກະທົບ ທາງຕາ ຫູ ຈະມູກ ລີ້ນ ກາຍ ຮູບ ລົດ ກິ່ນ ສຽງ ສຳຜັດຕ່າງໆ ມັນຊິເກີດອາລົມຄວາມຮູ້ສຶກແບບໃດ ນັ້ນແຫຼະ. ເວລາມັນຮູ້ມັນເຫັນນະ ມັນກໍຊິເຫັນໂທດຂອງມັນ. ຖ້າມັນເຫັນໂທດຂອງມັນກໍດັບປັບ ດັບປັບ ທັນຕົວະ. ມັນກໍດັບຢູ່ໃນຫັ້ນແຫຼະ. ເມື່ອມັນມີກຳລັງພໍແລ້ວ ມັນກໍທັນເປັນເລື່ອງ ເປັນເລື່ອງ ເປັນຂັ້ນເປັນຕອນໄປຂອງມັນເອງນັ້ນແຫຼະ. ແຕ່ວ່າພວກເຮົາເນັ້ນການຊົງຊານ ເພາະວ່າການຊົງຊານນີ້ຄືການຢຸດພົບ ບໍ່ໃຫ້ພົບນັ້ນໄຫຼໄປສູ່ທີ່ຕ່ຳ. ເຮົາເພັ່ງຢູ່ໃນອາລົມດຽວ ພົບຕົວນັ້ນມັນຢຸດແລ້ວເດ້ ມັນບໍ່ໄປໃສເດ້ນັ້ນນະ. ຖ້າເຮົາມີອາລົມໂກດເດ້ ຄວາມຮູ້ສຶກເກີດສູນສັ່ນຂຶ້ນມາ ໂມໂຫຂຶ້ນມາ ຄືນັ້ນພົບເກີດຂຶ້ນແລ້ວ. ຖ້າເຮົາຈິດໃຈຂາດໃນຂະນະນັ້ນນະ ເວົ້າງ່າຍໆ ຄືວ່າໄປຜິດກັນມາກັບເຂົານີ້ ສູນຍ່າງມານຳທາງ ມຶງ ກູຊິຂ້າມຶງແນວນັ້ນແນວນີ້ ກູຊິຈູດເຜົາມຶງແບບນັ້ນແບບນີ້ ພໍດີງ່າໄມ້ຫຼົ່ນໃສ່ຫົວ ນັອກຕາຍຊ້ຳ ຈັ່ງຊີ້ ໄປນະລົກເລີຍເດ້ນັ້ນນະ. ເອີ້ນວ່າຕາຍໃນອາລົມຄ້າງທີ່ໂກດນະ. ຕາຍໃນອາລົມຄ້າງທີ່ໂລບກໍເປດເລີຍແຫຼະ. ຕາຍໃນອາລົມຄ້າງທີ່ຫຼົງໃຄ່ຄວນຫາຊັບສົມບັດຢ່າງໃດຢ່າງໜຶ່ງ ບໍ່ວ່າຊິມີວິນຍານ ແລະ ບໍ່ມີວິນຍານ. ຊັບສົມບັດທີ່ມີວິນຍານຄືຄົນ ຄືສັດລ້ຽງ, ທີ່ໄມ່ມີວິນຍານຄືບ້ານ ຄືລົດ ຕົ້ນໄມ້ ເຮືອກສວນໄຮ່ນາ ເອີ້ນວ່າຊັບສົມບັດ. ສະວິນຍານກະຊັບ ຫຼື ອະວິນຍານກະຊັບ ນະ ໃຄ່ຄວນຈັ່ງຊັ້ນ ນັ້ນແຫຼະ ພວກອະສຸລະກາຍ ພວກເປດ ພວກຫຍັງກໍລວມຢູ່ໃນຫັ້ນເອງ. ຕາຍໃນອາລົມຄ້າງອັນໃດກໍໄປຕາມພົບນັ້ນໆ ນັ້ນເອງ. ນັ້ນແຫຼະ ຈຶ່ງບອກວ່າພົບເກີດແບບໃດ ພົບເກີດດ້ວຍຄວາມຮູ້ສຶກເດີ. ບອກແຈ້ງຄັກປານນີ້ລະ ຍັງບໍ່ທັນໄດ້ເຂົ້າໃຈຢູ່ ກໍເປັນເລື່ອງຂອງໃຜຂອງມັນແຫຼ້ວເນາະ. ຜູ້ໃດກໍເຄີຍສູນຕົວະ ເວລາສູນສັ່ນມາ ຖ້າມັນຕາຍໃນອາລົມນັ້ນ ມັນກໍໄປນະລົກໂລດ. ເວລາດີໃຈໄດ້ສົມບັດອັນໃດໜຶ່ງ ເອົາຍົກຕົວຢ່າງພວກດີໃຈຖືກເລກ 5 ບາດນັ້ນນະ ໂອ້ຍ ດີຈັ່ງຊັ້ນຈັ່ງຊີ້ ເວົ້າກັນເນາະ. ຕາຍແບບນັ້ນ ຕາຍໄປເປັນເປດເດ້ ຮູ້ຈັກບໍ່ລະ? ຈັກຊິເອົາເປດ ອະສຸລະກາຍ ເປດ ແລະ ເດຍລະສານ ຢູ່ໃນສາມຢ່າງນີ້ເດ້. ແບບພວກຖືກເລກວັນ 5 ບາດນີ້ນະ ດີໃຈແບບນັ້ນແບບນີ້ ເວົ້າຍົກຍ້ອງໝ່ອງຫັ້ນໝ່ອງນີ້ເດ້. ແມ່ນນະວ່າເດ້. ເວົ້າໄປຈັ່ງຊັ້ນຈັ່ງຊີ້ ອັນນັ້ນແຫຼະ ຕາຍໃນອາລົມຄ້າງຄວາມຮູ້ສຶກນັ້ນ ມັນໄປແລ້ວນັ້ນນະ. ຖ້າເຮົາເປັນຜູ້ຊົງຊານຢູ່ ເອີ້ນວ່າ ຖ້າເຮົາຊົງຊານຢູ່ນີ້ ມັນບໍ່ໄດ້ເກີດຫຍັງເດ້ ອັນຕອນນັ້ນ. ແຕ່ວ່າອາລົມຊານນີ້ເກີດຄືກັນ ແຕ່ວ່າເກີດເປັນພົມ ເປັນຜູ້ໄມ່ມີຄວາມກັງວົນເຮົາຮ້ອນ. ນີ້ເຫັນບໍ່ລະ? ພົບອັນເລວຮ້າຍມັນບໍ່ໄດ້ໄປເດ້ນັ້ນນະ. ຈຶ່ງບອກວ່າຊົງອາລົມອັນເປັນກຸສົນກໍແມ່ນ ເນີ້ຍ ລະງັບດັບພົບ ດັບແບບນີ້. ໃນເມື່ອມັນບໍ່ປຸງແຕ່ງຕໍ່ແມ່ນບໍ່? ພົບນັ້ນໆໆໆ ມັນກໍບໍ່ເກີດໄດ້ຊັ້ນຕົວະ ຂອງມັນຂົ່ມໄວ້ແລ້ວແໝ. ຊົງຊານຄືການຂົ່ມໄວ້ແລ້ວເດ້ນີ້ ຂົ່ມໄວ້ແລ້ວນີ້. ທີ່ເພິ່ນວ່າປຽບດັ່ງວ່າ ສິລານີ້ຄືຫີນທັບຫຍ້າຢູ່ ນັ້ນເພິ່ນປຽບ. ພວກເຮົານີ້ເອົາມາຄິດໂລດ ຕອນທີ່ເຮົາຢູ່ໃນລົມຫາຍໃຈກັບອາການອັນນີ້ນີ້ ປີຕິອັນເກີດຂຶ້ນລະຫວ່າງອຸນາໂລມເຮົານີ້ ມັນຮັກໃຜ ມັນຊັງໃຜຢູ່ບໍ່? ມັນບໍ່ຮັກໃຜ ມັນບໍ່ຊັງໃຜເດ້ນັ້ນນະ. ແລ້ວມັນກໍບໍ່ມີຄວາມກັງວົນກັບເລື່ອງນັ້ນເລື່ອງນີ້ເດ້. ຖ້າມັນບໍ່ມີຄວາມກັງວົນແລ້ວ ມັນຊິໄປພົບເກີດມາໝ່ອງໃດ? ມັນກໍຢູ່ຫັ້ນຂອງມັນຕົວະ ນັ້ນ. ຖ້າຕາຍຕອນນັ້ນຕິ ມັນກໍເປັນພົມນັ້ນແຫຼະ ເລືອກເອົາໂລດ. ຖ້າຜູ້ໃດຊົງຈົນຊິນບໍ່ແຮງລະ ເລືອກເອົາເລີຍ. ດີບໍ່ດີ ກໍຄືວ່າ ໃນຂະນະນັ້ນ ມັນບໍ່ມີຄວາມພໍໃຈຍິນດີໃນສິ່ງໃດສິ່ງໜຶ່ງເກີດຂຶ້ນເລີຍ ແມ້ແຕ່ອາລົມຊານບໍ່ເກີດຂຶ້ນ ມັນເປັນອະນາຄາມີພຸ້ນ ທຳມະດາບໍ່? ເຮັດໄປສາກ່ອນ ຢ່າເພິ່ງຄິດເອົາ ແຕ່ເຮັດໄປແລ້ວຊິເຂົ້າໃຈດອກ. ເຮັດໄປເລື້ອຍໆ ເປັນວິທີປະຕິບັດທີ່ງ່າຍແລ້ວ ສຳລັບທຸກໆຄົນ. ການທຳສະມາທິ ຫຼື ການຊົງຊານ ບໍ່ແມ່ນວ່າເຮົາຊິມານັ່ງຢູ່ຕໍ່ໜ້າພະ ຫຼື ຢູ່ໃນວັດ ຢູ່ໝ່ອງໃດກໍຕາມ ມັນຢູ່ໃນຮູດັງເຮົານີ້. ບໍ່ຕ້ອງປະຕິບັດໝ່ອງໃດເລີຍ ປະຕິບັດໃນໂຕເອງເລີຍ. ໃຈກໍຢູ່ໃນເຮົາ ຄືຄວາມຄິດ ຄວາມຮູ້ສຶກນຶກຄິດນັ້ນແຫຼະ. ລົມກໍຢູ່ໃນກາຍເຮົາເອງ ນີ້ມັນຢູ່ນີ້ ຊິໄປຫາໃສອີກ? ຂັບລົດກໍພາວະນາໄດ້ ກິນເຂົ້າກໍພາວະນາໄດ້ ທຳການທຳງານກໍພາວະນາໄດ້ ຄືຈັບຄຳບໍລິກຳພຸດໂທ ພຸດໂທປ້ອງກັນໄດ້ເບິດ ພຸດໂທປ້ອງກັນອະບາຍຍະພູມໄດ້. ມີສະຫວັນ ແລະ ມະນຸດເປັນຕົ້ນຢູ່ແລ້ວ ພຸດໂທນີ້. ຜູ້ໃດຕາຍໄດ້ແຄ່ຄຳນຶກພຸດໂທ ມັນກໍໄປສະຫວັນລະເປັນເບື້ອງຕົ້ນ ແມ່ນບໍ່ລະ? ມັນໄປເທົ່ານີ້ເດ້. ແລ້ວເຮົາຊິຄິດໄປຫາຜູ້ນັ້ນຜູ້ນີ້ ຊັງຜູ້ນັ້ນ ຮັກຜູ້ນີ້ໄປເຮັດຫຍັງ? ກໍພຸດໂທ ພຸດໂທໄປຕິ. ຖ້າມີເວລາໃນການມານັ່ງ ກໍຈັ່ງຈັບລົມຫາຍໃຈ ໃຫ້ອາການປີຕິມັນເກີດນັ້ນ ປ່ຽນຈາກເທວະດາທຳມະດາຂຶ້ນ ຍົກຈິດຂຶ້ນສູ່ລະດັບພົມໄປແລ້ວບາດນີ້ ນະ ກໍໄປຫັ້ນຕົວະ. ເຮັດງ່າຍໆ ບໍ່ຕ້ອງໄປມີລັກສະນະທ່າທາງອີ່ຫຍັງ. ຄຳວ່າສະມາທິນີ້ແປວ່າຈິດຕັ້ງໝັ້ນໃນຄວາມສະຫງົບ ອັນເປັນອຸເບກຂາ. ຖ້າມັນສະຫງົບແລ້ວນະ ແຕ່ວ່າມັນຊິອຸເບກຂາໃນລະດັບໃດຫັ້ນນະ. ທີນີ້ຄຳວ່າອຸເບກຂາຈິງໆ ຄືອາລົມໄມ່ເກີດ ເນີ້ຍ ອາລົມໄມ່ເກີດ ສະຫງົບໃນລະຫວ່າງທ່າມກາງຄວາມວຸ່ນວາຍຂອງໂລກ ເນີ້ຍ ລວມຄຳວ່າສະມາທິສູງສຸດມັນນັ້ນນະ. ບໍ່ວ່າຊິເໝັນເຂົາປີ້ງໄກ່ປີ້ງປາຢູ່ໃນຕະຫຼາດ ມັນກໍຮູ້ຢູ່ວ່າເໝັນ ແຕ່ວ່າເຮົາບໍ່ໄດ້ໄປຄິດໄປມີອາລົມຄວາມຮູ້ສຶກ ເອີຍ ມັນເຮັດແໝງຫຍັງແທ້ ສູນຂຶ້ນມານີ້ ບໍ່ແມ່ນແບບນັ້ນ. ເນີ້ຍ ສະຫງົບ ມັນບໍ່ຄິດ ແຕ່ວ່າກໍເຫັນຢູ່ ເນີ້ຍ ສຽງດົນຕີອຶກກະທຶກຄຶກໂຄມຈັ່ງຊີ້ ເຮົາກໍສະຫງົບນິ່ງຢູ່ໃນເຮົາ ແຕ່ວ່າເຮົາບໍ່ໄດ້ໄປຄິດປຸງແຕ່ງໃຫ້ມັນເກີດຕາມຄວາມຍິນດີພໍໃຈ. ພໍໃຈກໍໄມ່ມີ ໄມ່ພໍໃຈກໍໄມ່ມີ ຈຶ່ງເອີ້ນວ່າອຸເບກຂາ ໄມ່ມີອາລົມຄວາມຮູ້ສຶກທີ່ພໍໃຈ ແລະ ໄມ່ພໍໃຈ. ເນີ້ຍ ເຫັນໝາກັດກັນງຸງງິງງຸງງິງ ກໍບໍ່ໄດ້ຢາກໄລ່ເດ້ລະ ນັ້ນ. ກິນປີ້ງປາ ກິນປີ້ງຫຍັງກໍບໍ່ຄິດເດ້. ນີ້ລະເອີ້ນວ່າສະຫງົບ ອັນເປັນອຸເບກຂາ ອາລົມບໍ່ເກີດ ພໍໃຈກໍບໍ່ມີ ບໍ່ພໍໃຈກໍບໍ່ມີ ລະເອີ້ນອຸເບກຂາ. ນີ້ ສະມາທິນັ້ນບໍ່ໄດ້ແປວ່າທ່ານັ່ງ ຕ້ອງນັ່ງແບບນີ້ ຕ້ອງນັ່ງແບບນັ້ນ. ການນັ່ງ ການເພັ່ງ ການຫຍັງ ເປັນສ່ວນໜຶ່ງທີ່ທຳໃຫ້ເກີດສະມາທິ ຄືຄວາມຕັ້ງໝັ້ນ ແລະ ຄວາມສະຫງົບ ອັນເປັນອຸເບກຂາ. ການເດີນຈົງກົມກໍເດີນເຮັດຫຍັງຊັ້ນ ກໍເດີນເພື່ອຄວາມສະຫງົບ ນີ້ກໍເປັນສ່ວນໜຶ່ງ. ຢືນເດີນນັ່ງນອນກໍເປັນສ່ວນໜຶ່ງ. ການທ່ອງບົດສວດມົນສາທະຍາຍຄຳສອນພຸດທະເຈົ້າກໍເປັນສ່ວນໜຶ່ງໃນການທຳໃຫ້ເຖິງສະມາທິ. ການສະແດງທຳກໍເປັນສ່ວນໜຶ່ງເພື່ອໃຫ້ເກີດສະມາທິຄືກັນ ນັ້ນແຫຼະ. ແຕ່ວ່າແຕ່ລະຄົນ ແຕ່ລະຄົນທຳຄວາມເຂົ້າໃຈໃໝ່ຊະ. ສະມາທິນີ້ບໍ່ໄດ້ແປວ່າມານັ່ງຢູ່ຕໍ່ໜ້າພະ ແລະ ຕ້ອງມາເຮັດນຳພະຢ່າງດຽວ, ມັນຢູ່ນຳເຈົ້າຂອງ. ການຄວບຄຸມອາລົມຄວາມຮູ້ສຶກນະ ໃຫ້ຢູ່ໃນຄວາມວ່າງ ໃຫ້ຢູ່ໃນຄວາມເສີຍ ໃຫ້ຢູ່ໃນຄວາມອຸເບກຂານັ້ນແຫຼະ. ໂຕນີ້ສຸດທ້າຍມັນນັ້ນນະ ຍ່າງຢູ່ກັບສະມາທິໄດ້ເດ້ລະ. ເຂົ້າໃຈແລ້ວບໍ່ບາດນີ້? ຍ່າງຢູ່ກັບສະມາທິໄດ້, ທຳງານຂູດບັກຈົກຢູ່ກັບສະມາທິໄດ້. ເພາະວ່າເຮົາປະຄອງຄວາມຮູ້ສຶກນຶກຄິດຂອງເຮົາເອງໃຫ້ມັນຢູ່ກາງໆຊະກ່ອນ ຫຼືເອີ້ນວ່າຊົງຊານນັ້ນນະ. ປະຄອງໄວ້ ແລ້ວເວລາມັນມີເຄື່ອງກະທົບສິ່ງນັ້ນສິ່ງນີ້ ເບິ່ງດູ ອາລົມຄວາມພໍໃຈ ແລະ ບໍ່ພໍໃຈມັນຊິເກີດບໍ່? ນັ້ນແຫຼະປັນຍາກະເລີຍ ມັນກໍລອບຮູ້ແລ້ວວ່າມັນເປັນໂທດ ກໍຊິຄິດອອກໄປເຮັດຫຍັງໃຫ້ມັນສູນເຮັດຫຍັງ ແຕ່ມັນເປັນໂທດແໝ. ນັ້ນແຫຼະປັນຍາ. ນັ້ນແຫຼະ ເອົາຕົວອາລົມນັ້ນລະມາເປັນເຄື່ອງວັດໂລດ. ອາສະວະຂະຍະ ອາສະວະຄືອາລົມ ອາສາວະ ອາລົມຄວາມຮູ້ສຶກທີ່ຂ້ອງກ່ຽວຢູ່ໃນສິ່ງທີ່ສົມຄວນຖິ້ມແຕ່ໄມ່ຖິ້ມໄປ ເລີຍເອີ້ນວ່າອາສະວະຂະຍະ. ຖ້າມັນທັນແລ້ວເດ ຈຶ່ງຮຽກວ່າອາສະວະຂະຍະຍານ. ຍານນີ້ແປວ່າຮູ້ ຮູ້ທັນອາລົມເຈົ້າຂອງເດ້. ບໍ່ແມ່ນໄປຮູ້ເລື່ອງ ບໍ່ແມ່ນໄປຮູ້ສະຫວັນນະລົກກັບໃຜເດ້. ບໍ່ແມ່ນໄປຮູ້ວາລະກິດຜູ້ນີ້ເດ້. ອາສະວະຂະຍະຍານ ຮູ້ອາລົມຄວາມຮູ້ສຶກຂອງຕົວເອງທີ່ຍັງຂ້ອງຢູ່. ຖ້າຮູ້ແລ້ວມັນກໍບໍ່ຂ້ອງຫັ້ນຕົວະ. ຮູ້ເຈົ້າຂອງເດ້ ບໍ່ແມ່ນໄປຮູ້ຜູ້ອື່ນເດ້. ຍານນັ້ນນະ ຫຼາຍໆຄົນເຂົ້າໃຈວ່າຮູ້ຜູ້ນັ້ນຮູ້ຜູ້ນີ້ ປະລະຈິດຕະວິຊາ. ໂອ້ຍ ຈັກແມ່ນຫຍັງ ຊິໄປກຳນົດຮູ້ຜູ້ອື່ນເຮັດຫຍັງ ເຈົ້າຂອງຍັງບໍ່ຮູ້ເຈົ້າຂອງຢູ່. ນັ້ນແຫຼະ ເປັນຈັ່ງຊັ້ນ. ຈະໄປຮູ້ນັ້ນຮູ້ນີ້ ຮູ້ເຈົ້າຂອງສາກ່ອນນາ ເນຍ ຈັ່ງຊີ້. ແຕ່ວ່າພວກເຮົາຈຶ່ງເນັ້ນ ພິກສຸນັກບວດຢູ່ໃນສຳນັກຂອງພວກເຮົາເອງ ເນັ້ນການຊົງຊານ ເນັ້ນການຊົງຊານ ເນັ້ນການອຸທິດບຸນນະ ແລ້ວກະແຜ່ເມດຕາ. ແຜ່ເມດຕານີ້ຕ້ອງອອກຈາກໃຈຂອງເຈົ້າຂອງຄັກໆເດ້. ຝຶກເອົາ ມັນຊິອ່ອນໂຍນດອກ ຖ້າເຮົາຄິດເຖິງວ່າ ຄົນອື່ນກໍບໍ່ມີຜູ້ໃດຢາກໃຫ້ໄປຕີໄປຂ້າ ເຂົາກໍບໍ່ຢາກເຈັບຢາກປວດດອກ ເຂົາກໍບໍ່ຢາກຖືກລັກຂອງເສຍຫາຍຊີວິດຊັບສິນດອກ ແນ່. ບັດນີ້ມານ້ອມມາຫາເຈົ້າຂອງເບິ່ງດູ ໂຕເຮົາເອງກໍຄືກັນນີ້ຫວ່າ ນັ້ນ. ເຮົາກໍຍັງບໍ່ໄດ້ຢາກໃຫ້ຜູ້ໃດມາຕີມາຂ້າມາລັກຂອງເຮົາເນາະ ເນຍ. ມັນກໍນ້ອມອອກໄປເນາະ ເມື່ອພິຈາລະນາຕາມຄວາມເປັນຈິງແລ້ວ ມັນແມ່ນຈິງເວີຍ. ມັນກໍຊິຮູ້ສຶກວ່າເຫັນຜູ້ອື່ນຄືເຈົ້າຂອງ ເຫັນເຈົ້າຂອງຄືຜູ້ອື່ນ ແລ້ວກໍເລີຍ ມັນກໍເລີຍຢາກຮັກສາຜູ້ອື່ນເດ້ບາດນີ້. ເນຍ ເຮົາຮັກສາໃຈເຮົາໄດ້ດີແລ້ວ ເຮົາຮັກສາຄວາມຮູ້ສຶກເຮົາດີແລ້ວ ເກີດແຜ່ອອກໄປໂດຍວ່າ ຜູ້ອື່ນກໍຄືເຮົາ ເຮົາກໍຜູ້ອື່ນເນຍ ກໍເລີຍບໍ່ໄປທຳລາຍບຽດບຽນໃຜ. ແຕ່ວ່າສັດທັງຫຼາຍເກີດມາດ້ວຍຄວາມຫຼົງທັງເບິດ. ແຕ່ກ່ອນເຮົາກໍເຄີຍເປັນມາກ່ອນແນ່ ອະໄພທານມັນກໍມີຢູ່ໃນໂຕຂອງມັນເລີຍ. ແຕ່ກ່ອນເຮົາກໍເປັນຄົນບໍ່ຮູ້ເນາະ ເນຍ ພໍເຮົາເດີນຕາມທຳຄຳສອນພຸດທະເຈົ້າໄດ້ແລ້ວນະ ມັນກໍຮູ້ຂຶ້ນ ຮູ້ຂຶ້ນ ຮູ້ຂຶ້ນແລ້ວ ມັນກໍເກີດຄວາມ ຈິດໃຈມັນກໍນິ່ມ ກໍອ່ອນໂຍນ ມັນກໍຢາກໃຫ້ຜູ້ອື່ນມີຄວາມສຸກດ້ວຍຕົວະ ມັນກໍໄປຫັ້ນຕົວະ. ນັ້ນແຫຼະ ບໍ່ແມ່ນວ່າເຮົາຊິເອົານິບພານ ນິບພານ ນິບພານຢ່າງດຽວດອກ. ໝ່ອງຫັ້ນມັນຜ່ານຈຸດນີ້ໄປສາກ່ອນ ມັນພານຂອງມັນດອກ. ຢ່າເພິ່ງເປັນຄົນພານ ພານເຈົ້າຂອງ ມັນພານໃຜດອກ. ນັ້ນແຫຼະ ວ່າໃຫ້ທຸກຄົນພະຍາຍາມຮັກສາອາລົມເຈົ້າຂອງໃຫ້ດີ ຮັກສາອາລົມອັນເປັນອຸເບກຂາເວທະນາ. ມັນຍັງມີຄວາມຮູ້ສຶກຢູ່ເດ້ ອຸເບກຂາເວທະນາ ບໍ່ແມ່ນອຸເບກຂາໂດຍອາສະວະຂະຍະຍານ ບໍ່ທັນໄດ້ແມ່ນເປັນຜູ້ມີສະຕິຮູ້ຢູ່ໃນຄວາມສະຫງົບອັນວ່າງເປົ່າ ເປັນຜູ້ມີສະຕິຮູ້ຢູ່ໃນຄວາມສະຫງົບອັນເປັນອຸເບກຂາ ໄມ່ມີອາລົມໃດໆເກີດຂຶ້ນ ເອີ້ນອຸເບກຂາ ຈັ່ງຊັ້ນ. ບ້ານເຮົາວ່າອຸເບກຂາ ເປັນ ບ ໄມ້ໄມ້ ພາສາບາລີເປັນ ປ ປາ ປ ປາເດ້. ອຸ ເນຍ ອຸເບກນີ້ຂຶ້ນມາຈາກຄຳວ່າອຸບັດ ເປກຂາ ຄຳມາຈາກຄວນພິຈາລະນາໃນສິ່ງນັ້ນເດ້ ອຸເບກຂາ ພາສາບາລີມານັ້ນ ອຸເບກ ອຸເປກຂາ ສິ່ງທີ່ຢູ່ໃກ້ທີ່ສຸດເດ້. ແຕ່ ແປເຕັມສັບມັນເລີຍນີ້ ແປບາລີເດ້ນີ້. ສິ່ງທີ່ຄວນໃກ້ທີ່ສຸດ ສິ່ງທີ່ຢູ່ໃກ້ເຮົາທີ່ສຸດ ເຂົ້າໃຈບໍ່? ຄືມັນອຸບັດຂຶ້ນກັບເຮົາເລີຍ ກັບເຮົາເອງເດ້. ນີ້ຮຽນພາສາບາລີແລ້ວນີ້ ບໍ່ໄດ້ຮຽນດອກ ສອນໄດ້ກໍແລ້ວ. ສິ່ງນັ້ນຢູ່ໃກ້ເຮົາທີ່ສຸດເດ້ ນັ້ນນະ ທີ່ມາກະທົບເຮົາທີ່ສຸດ ຄວນພິຈາລະນາເຊັ່ນໃດເດ້ ນັ້ນນະ. ອຸເປກກໍຄືມາຈາກອຸບັດນັ້ນແຫຼະ ວ່າເຮົາຊິວາງອາລົມຈັ່ງໃດຕ່າງຫາກລະ ໃນສິ່ງທີ່ກະທົບເຮົາ ຈຶ່ງຮຽກວ່າອຸເບກຂາ ຫຼືວ່າສິ່ງທີ່ກະທົບເຮົາກໍໄດ້ ສິ່ງທີ່ຢູ່ຕິດກັບເຮົາ ສິ່ງທີ່ຢູ່ໃກ້ເຮົາທີ່ສຸດ ສິ່ງທີ່ຄວນພິຈາລະນາກໍໄດ້. ນັ້ນແຫຼະ ຊິວາງຈັ່ງໃດລະອຸເບກຂາ ກໍເລີຍວ່າວາງອາລົມອັນເປັນກາງ ບໍ່ມີຄວາມຮູ້ສຶກນັ້ນເອງ ອຸເບກ ອຸບັດນັ້ນລະ ອຸເບກກໍເລີຍ ນັ້ນແຫຼະ. ຈັ່ງຊັ້ນ ກໍເລີຍວ່າສະມາທິນີ້ແປວ່າຈິດຕັ້ງໝັ້ນໃນຄວາມສະຫງົບ ອັນປາສຈາກຄວາມຮູ້ສຶກກໍໄດ້. ນີ້ເຮົາເວົ້າພາສາເຮົາຊະ ມັນຈັ່ງບໍ່ໄດ້ແປແມ່ນຫຍັງອີກເນາະ. ສະນັ້ນ ກ່ອນທີ່ຊິເຖິງຕົງນີ້ ເຮົາກໍຕ້ອງມີວິຫານລະທຳ ໂດຍການຊົງຊານ. ວິທີໃຫ້ເກີດຊານຂອງເຮົາເກີດຂຶ້ນ ຄືເຮົາກໍອາໄສອານາປານະສະຕິຄືເກົ່ານັ້ນແຫຼະ. ຫາຍໃຈເຂົ້າພຸດ ຫາຍໃຈອອກໂທ ແນ່ ກໍເອົາຄວາມຮູ້ສຶກນຶບໆໄວ້ກາງໜ້າຜາກ. ບາງທີມັນກໍສ້ານຂຶ້ນເຕັມຫົວ ບາງທີກໍລົງສະໝອງ ບາງທີກໍໄຫຼລົງໃນທົ່ວໂຕນັ້ນແຫຼະ. ແຕ່ເຮົາພະຍາຍາມຄວບຄຸມມັນ ເຫັນບໍ່ ໃຫ້ມັນຢູ່ໃນຈຸດດຽວ ຄືຢູ່ລະຫວ່າງກາງໜ້າຜາກ. ເຮັດໄປມັນເປັນດອກ. ເອົາ ສະມາທານ. ສາທຸ.